ܫܠܡܐ ܥܠܘܟܘܢ ܒܢܝ̈ ܡܘܚܒ̈ܐ. ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܩܒܠܘܢ ܫܠܡܐ ܘܒܫܝܢܐ ܡܢ ܐܬܘܪ̈ܝܐ ܕܪܘܣܝܐ. ܐܕܝܘܡ ܙܘܝܚܐ ܕ1 ܒܢܝܣܢ، ܙܘܝܚܐ ܕܪܫ ܢܝܣܢ. ܡܢ ܩܕܡܝܬܐ ܒܥܝܢ ܒܪܟܢ ܩܬܘܟܘܢ ܫܢܬܐ ܚܕܬܐ ܐܬܘܪܝܬܐ، ܗܘܝܬܘܢ ܦܨܝܚܐ، ܣܠܡܬ، ܚܕܝܐ، ܓܘ ܒܬܘ̈ܬܐ ܕܟܠܘܟܘܢ ܗܘܝܐ ܚܕܘܬܐ. ܟܠ ܒܢܝ̈ ܐܘܡܬܐ ܩܕ ܒܘܪܒܙܐ ܝܬܘܢ ܓܘ ܟܠ ܩܘܢܓܝܬ̈ܐ ܕܕܘܢܝܐ، ܗܡܘܢܐ ܝܘܚ ܩܒܠܝܬܘܢ ܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܩܕ ܐܕܝܘܡ ܗܕܘܪ ܘܡܚܙܘܝܐ ܝܘܚ ܩܬܘܟܘܢ. ܐܢܐ ܝܘܢ ܡܝܩܪܢܬܘܟܘܢ، ܚܝܢܬܐ ܕܐܬܪܐ ܕܪܘܣܝܐ، ܙܢܐ ܝܘܚܢܘܒܐ، ܘܐܕܝܘܡ ܗܝܪܢܬܐ ܕܝܝ، ܚܕܐ ܒܪܬܐ ܐܬܘܪܝܬܐ ܩܕ ܐܕܝܐ ܒܫܩܠܐ ܝܠܗ ܐܗܐ ܦܝܠܡ، ܐܪܒܝܠܐ ܐܒܕܝܫܘܝܒܐ. ܦܘܫܘܢ ܥܡܢ ܘܗܡܘܢܐ ܝܘܚ ܒܬ ܡܥܒܪܝܬܘܢ ܪܒܐ ܒܣܝܡܬܐ ܥܕܢܐ. ܒܢܝ̈ ܡܘܚܒ̈ܐ، ܕܐܟܝ ܕܐܡܝܪܢ ܩܬܘܟܘܢ، ܐܕܝܘܡ ܓܘ ܡܕܝܢܬܐ ܕܟܪܣܢܕܪ ܝܘܚ، ܙܘܝܚܐ ܕ1 ܒܢܝܣܢ ܝܠܗ. ܐܝܬܠܢ ܐܪܚܐ ܡܢ ܡܕܝܢܬܐ ܕܡܘܣܟܘ، ܐܝܬܠܢ ܚܕ ܐܪܚܐ ܡܘܚܒܐ، ܙܡܪܢ ܡܘܚܒܐ، ܓܪܝ ܪܙܒܘ، ܐܬܝܐ ܝܠܗ ܡܢ ܡܕܝܢܬܐ ܕܡܘܣܟܘ، ܐܕܝܘܡ ܒܬ ܙܡܪ ܠܐܟܐ ܩܬܢ، ܒܬ ܡܚܕܐ ܩܬܢ. ܒܫܝܢܐ ܐܬܝܐ ܝܘܬ ܓܪܝ. ܒܣܝܡܐ ܪܒܐ، ܒܣܝܡܐ. ܗܡܫܐ ܒܚܕܝܐ ܝܘܚ ܒܐܬܝܬܐ ܕܝܘܟ ܠܐܟܐ. ܒܣܝܡܐ ܪܒܐ. ܥܠ ܟܠ ܚܠܘܠܢ̈ܐ، ܟܠ ܙܘܝܚ̈ܐ ܕܩܕ ܗܘܝܢܐ ܓܘ ܟܪܣܢܕܪ، ܗܡܫܐ ܫܘܪܟܐ ܝܘܬ، ܗܡܫܐ ܐܬܝܐ ܝܘܬ. ܒܣܝܡܐ ܪܒܐ. ܒܚܕܝܐ ܝܘܚ. ܪܒܐ ܪܙܝ ܡܢ ܡܕܝܢܬܐ ܕܟܪܣܢܕܪ، ܪܒܐ ܒܣܝܡܬܐ ܡܕܝܢܬܐ ܝܠܗ، ܪܒܐ ܨܦܝܝ ܐܬܘܪ̈ܝܐ ܒܚܝܐ ܓܘ ܕܐܗܐ ܡܕܝܢܬܐ. ܓܪܝ، ܚܕܟܐ ܗܩܝ ܒܘܬ ܓܢܘܟ، ܐܢܬ ܡܢܝ ܝܘܬ، ܡܐܝܟܐ ܝܘܬ، ܒܒܘܟ ܣܒܘܟ ܡܐܝܟܐ ܝܢܐ؟ ܣܒܘܢܝ ܝܢܐ ܐܢܬܝ ܡܢ ܡܕܝܢܬܐ ܕܘܐܢܐ، ܬܘܪܟܝܐ. ܗܘܝܢ ܬܡܐ ܫܢܬܐ ܕ14 ܐܬܐ ܠܝ ܪܘܣܝܐ. ܗܕܝܐ ܒܚܝܐ ܓܘ ܡܘܣܟܘ. 28 ܫܢ̈ܐ ܐܗܐ ܫܢܬܐ ܒܗܘܝ، ܕܐܟܝ ܕܝܢܐ ܓܘ music. ܕܐܟܝ ܕܝܢܐ ܒܙܡܪܐ. ܬܟ ܙܡܪ̈ܝܬܐ ܕܐܬܘܪ̈ܝܐ. ܩܐ ܟܠ ܐܬܘܪ̈ܝܐ. ܚܝܫܐ ܝܘܚ ܗܘܐ ܐܘܟܪܝܢ، ܗܕܝܐ ܒܐܙܠܐ ܝܘܚ ܓܘܪܓܝܐ. ܚܠܘܠܢ̈ܐ ܒܣܝܡ̈ܐ، ܩܐ ܟܠ ܐܬܘܪ̈ܝܐ ܒܝܗܒܐ ܚܢܢ ܕܘܠܐ. ܚܝ̈ܐ ܕܝܢ ܗܕܐ، ܦܝܫܐ ܕܝܢ ܗܝ. ܗܐ، ܗܐ، ܡܚܕܬ ܩܐ ܟܠ ܙܡܪܬ ܩܐ ܐܘܡܬܐ ܕܓܢܘܟ. ܓܪܝ، ܚܕܟܐ ܒܘܬ ܒܝܬܘܬܐ ܕܓܢܘܟ، ܓܒܝܪܐ ܝܘܬ، ܐܝܬܠܘܟ ܝܠ̈ܐ ܙܥܘܪ̈ܐ؟ ܬܠܬܐ، ܟܠܦܬ ܐܝܬܠܝ ܬܠܬܐ ܝܠ̈ܐ ܙܥܘܪ̈ܐ، ܠܐ ܝܢܐ ܝܠ̈ܐ ܙܥܘܪ̈ܐ، ܓܘܪ̈ܐ ܝܢܐ. ܓܘܪ̈ܐ ܝܢܐ. ܓܘܪ̈ܐ ܝܢܐ، ܘܓܘܪܐ 27 ܫܢ̈ܐ ܘܙܥܘܪܐ 7 ܫܢ̈ܐ. ܐܘ، ܐܠܗܐ ܢܛܪܘܢ. ܠܐ ܝܘܬ ܡܘܓܒܪܐ؟ ܗܘ ܓܘܪܐ ܓܒܝܪܐ. ܗܘ ܟܟܠܗ، ܒܪܬܝ ܚܫܠܗ، 20 ܫܢ̈ܐ ܝܠܗ ܚܫܠܗ. ܘܙܥܘܪܐ، ܗܠܐ ܙܥܘܪܐ ܝܠܗ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܐܚܢܢ ܪܒܐ ܦܝܠܡܐ ܒܫܩܠܚ ܡܢ ܕܐܗܐ ܙܘܝܚܐ ܕܐܕܝܘܡ، ܒܬ ܫܡܥܝܬܘܢ ܠܗ ܩܠܐ ܕܓܪܝ. ܪܒܐ ܒܣܝܡܐ ܩܠܐ ܐܝܬܠܗ، ܪܒܐ ܨܦܝܝ ܒܙܡܪܐ ܝܠܗ. ܐܝܬ ܡܓܕ ܪܒܐ ܨܦܝܝ، ܪܒܐ ܒܚܕܝܐ ܝܘܚ ܒܕܐܗܐ ܐܬܝܬܘܟ ܠܐܟܐ. ܐܕܝܐ ܠܝܬܠܢ ܦܪܣܬ ܪܒܐ ܩܕ ܗܡܙܡܚ ܪܒܐ، ܣܒܒ ܕܐܝܢ ܐܕܝܐ ܫܘܠܘܟ ܝܠܗ ܓܪܓ ܙܡܪܬ. ܐܝܢܐ ܚܕ ܝܘܡܐ ܒܠܟܐ ܒܬ ܐܬܚ ܡܕܝܢܬܐ ܕܡܘܣܟܘ، ܝܢ ܐܢ ܗܘܐ ܠܗ ܦܪܣܬ ܐܕܝܘܡ، ܝܢ ܩܘܕܡܐ ܐܢ ܗܘܬ ܠܐܟܐ. ܩܘܕܡܐ ܠܐܟܐ ܝܘܢ، ܐܝܢܐ ܩܘܕܡܐ ܦܪܚܐ. ܗܐ، ܒܠܟܐ ܚܕ ܝܘܡܐ ܒܚܝܠܐ ܕܐܠܗܐ ܒܘܫ ܙܘܕܐ ܒܬ ܗܡܙܡܚ، ܒܘܫ ܙܘܕܐ ܡܕܥܬ ܠܗ ܓܢܘܟ، ܗܩܬ ܒܘܬ ܓܢܘܟ. ܐܝܢܐ ܐܕܝܘܡ ܡܫܡܥܚ ܠܗܘܢ ܙܡܪ̈ܝܬܘܟ ܩܐ ܟܠ ܒܢܝ̈ ܐܘܡܬܢ، ܩܕ ܒܚܙܝܐ ܘܒܫܡܥܐ ܝܢܐ ܩܬܢ ܓܘ ܕܐܗܐ website ܗܓܝܢܐ ܐܬܘܪܝܐ. ܦܘܫܘܢ ܥܡܢ، ܒܬ ܚܙܝܬܘܢ. ܐܡܪܢ ܒܥܝܢ ܫܠܡܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ. ܗܘܝ ܚܕܝܐ ܘܦܨܝܚܐ، ܟܠܗ ܗܘܝ ܨܦܝܝ، ܬܟ ܨܦܝܝ. ܐܚܢܢ ܫܒܚ ܨܦܝܝ ܩܕ ܡܚܕܝܚ. ܗܐ، ܕܘܙ ܐܡܪܬ، ܐܠܗܐ ܩܠܘܟ ܫܡܥ ܠܗ. ܘܦܚܢܘܟܘܢ ܗܘܝܬܘܢ ܨܦܝܝ ܗܡܫܐ ܓܘ ܚܕܘܬܐ ܘܗܡܫܐ ܚܕܚ ܒܝܘܟ. ܥܡܘܟܘܢ ܥܡ ܟܠ ܐܬܘܪ̈ܝܐ ܕܝܢ ܡܘܝܕܐ. ܪܒܐ ܨܦܝܝ. ܗܘܝܬ ܪܒܐ ܒܣܝܡܐ ܘܦܚܢܘܟܘܢ ܗܘܝܬܘܢ ܒܣܝܡ̈ܐ. ܦܘܫܘܢ ܥܡܢ. ܦܘܫܘܢ ܒܫܝܢܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘܡܙܡ ܠܢ ܡܢ ܙܡܪܢ ܡܝܩܪܐ ܓܪܝ ܪܙܒܘ ܩܕ ܐܬܝܐ ܝܠܗ ܡܢ ܡܕܝܢܬܐ ܕܡܘܣܟܘ، ܘܒܐܕܝܐ ܐܝܬܠܢ ܡܢܕܪܫ ܐܪܚܐ ܠܐܟܐ، ܐܝܬܠܢ ܙܡܪܐ ܩܕ ܐܬܝܐ ܝܢܐ ܡܢ ܪܩܐ ܕܘܟܐ. ܐܕܝܐ ܓܢܗ ܡܕܥ ܠܗ، ܚܙܚ ܐܢܝ ܡܢܝ ܝܢܐ، ܐܢܝ ܓܘܢܩ̈ܐ ܓܢܒܪ̈ܐ ܩܕ ܐܬܝܐ ܝܢܐ ܐܬܪܐ ܕܪܘܣܝܐ. ܒܫܝܢܐ ܐܬܝܬܘܢ. ܒܣܝܡܬܐ ܒܫܝܢܐ. ܥܠܝܢ ܐܬܝܬܘܢ. ܒܣܝܡܬܐ ܪܒܐ، ܒܣܝܡܬܐ. ܡܕܥܝܡܘܢ ܠܗ ܓܢܘܟܘܢ. ܕܐܟܝ ܕܠܐ ܚܕܪ. ܐܢܐ ܝܘܢ ܐܫܘܪ ܝܫܘܥ، ܗܠܒܬ ܚܝܢܐ ܕܫܝܟܓܘ، ܐܡܪܝܟܐ. ܐܢܐ ܚܕ 23 ܫܢ̈ܐ ܒܚܝܐ ܝܘܢ ܓܘ ܐܡܪܝܟܐ، ܘܒܪܝܢ ܓܘ ܒܓܕܕ ܡܢ ܥܝܪܩ، ܘܝܡܝ ܒܒܝ، ܝܡܝ ܒܪܝܬܐ ܝܠܗ ܕܟܪܟܘܟ، ܒܒܝ ܒܪܝܐ ܝܠܗ ܕܐܪܒܝܠ، ܐܢܐ ܟܠܗ ܕܘܟܢ̈ܐ ܝܢܐ north، ܝܥܢܝ شمال ܕܒܓܕܕ. ܘܗܠܒܬ ܡܢ ܫܢܬܐ ܕ90 ܦܠܝܛܚ ܡܢ ܐܬܪܐ ܕܥܝܪܩ، ܚܝܫܚ ܩܐ ܐܡܪܝܟܐ، ܘܐܢܐ ܟܡܐ ܫܢ̈ܐ ܦܘܠܚܢܢ ܡܢ ܠܝܢܕܐ ܓܘܪܓ، ܡܚܢ music ܡܢܗ، ܘܗܠܒܬ ܟܐ ܡܪܚܛܢ ܫܘܠܢ̈ܐ، ܝܥܢܝ manager ܡܚܒܪܐ ܠܝ، ܒܥܝܐ ܡܢ ܐܬܪ̈ܘܬܐ ܠܐܬܪ̈ܘܬܐ ܗܡܙܡ ܡܢܝ، ܒܥܝ ܕܒܩܝ ܠܗ ܩܐ ܡܫܬܐܬܐ ܡܐܟ ܕܝܘܟܘܢ ܐܚܬܘܢ. ܐܠܗܐ ܡܘܚܒܪܐ، ܡܘܚܝ ܚܕ ܡܓܫܢܐ ܠܗ. ܒܥܝܐ ܥܒܕܚ ܗܘܐ ܚܕ ܡܫܬܘܬܐ ܕ1 ܒܢܝܣܢ، ܗܠܒܬ ܡܘܪܝܙܐ ܬܠܬܐ ܡܫܬܘܝܬ̈ܐ، ܗܝ ܡܫܬܘܬܐ ܩܕܡܝܬܐ ܝܠܗ 22 ܒܝܪܚܐ، ܘܐܝܬܠܢ ܡܫܬܘܬܐ ܓܘ Saint Petersburg، ܘܐܝܬܠܢ ܚܕ ܡܫܬܘܬܐ ܓܘ ܡܘܣܟܘ، 31 ܒܝܪܚܐ، ܘSaint Petersburg ܝܠܗ 28 ܒܝܪܚܐ، ܥܪܘܒܬܐ ܕܐܬܝܐ. ܘܗܠܒܬ ܐܝ ܓܗܐ ܬܪܝ ܐܢܐ ܐܬܝܢ ܠܟܪܣܢܘܕܪ، ܐܬܝܢ ܗܘܐ ܐܝ ܫܢܬܐ، ܝܪܚܐ ܕ1 ܐܬܝ ܗܘܐ ܠܢ، ܡܘܝܢܝ ܗܘܐ ܡܝܩܪܐ ܦܝܬܪ، ܦܛܪܘܣ ܓܝܘܪܓܝܣ، ܗܘ ܡܘܝܢܝ ܗܘܐ، ܐܝܬ ܗܘܐ ܚܕ tournament ܕfootball، ܐܬܐ ܠܢ ܠܐܟܐ ܩܐ ܚܕܟܡܐ ܝܘܡܢ̈ܐ، ܪܒܐ ܡܫܬܘܬܐ ܒܣܝܡܬܐ ܝܗܘܐ، ܗܠܒܬ ܠܐ ܝܗܘܐ ܠܐܟܐ ܕܘܟܬܐ ܐܚܪܬܐ ܝܗܘܐ، ܐܝܢܐ ܚܡܠ ܠܢ، ܩܡ ܡܚܙܐ ܠܢ ܚܕ ܩܕܪܐ، ܪܒܐ ܚܕܝ ܠܢ، ܘܗܕܟ ܗܘܐ ܠܗ ܐܢܫ̈ܐ ܩܡ ܚܙܐ ܠܢ ܘܡܘܚܒܪܗ ܓܗܐ ܬܪܝ ܒܥܝ ܟܐ ܕܝܘܢ ܠܐܟܐ، ܐܠܗܐ ܩܡ ܥܒܕ ܠܗ ܐܘܐ ܡܢܕܝ، ܘܒܚܝܠܐ ܕܐܠܗܐ ܡܨܘܝ ܚܝܠܘܟܘܢ ܐܕܝܘܡ ܥܡ ܙܡܪܬܐ، ܟܐ ܝܕܥܝܬܘܢ ܠܝܢܕܐ ܓܘܪܓ، ܒܚܝܠܐ ܕܐܠܗܐ ܟܠܘܟܘܢ ܒܬ ܐܬܝܬܘܢ ܚܕܝܐ ܒܕܐܘܐ ܝܘܡܐ، ܘܒܚܙܚ ܠܘܟܘܢ ܚܕ ܥܕܢܐ ܐܚܪܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܘܐܢܬ ܓܢܘܟ ܥܒܕܠܗ. ܐܢܐ ܫܡܝ ܢܝܢܘܣ ܬܐܘܡܐ، ܐܬܝܢ ܡܢ ܐܬܪܐ ܕܐܡܪܝܟܐ، ܡܢ ܐܪܝܙܘܢܐ. ܒܪܝܐ ܝܘܢ ܓܘ ܐܡܪܝܟܐ ܐܢܐ، ܝܡܝ ܘܒܒܝ ܐܬܝܐ ܝܢܐ ܡܢ ܥܝܪܩ، ܡܢ ܡܕܝܢܬܐ ܕܒܓܕܕ، ܘܫܢܬܐ ܕ79 ܐܬܝܐ ܝܢܐ ܩܐ ܐܡܪܝܟܐ. ܘܡܚܝܢܐ ܕkeyboard ܝܘܢ، ܡܚܝܢ ܙܡܪ̈ܐ ܦܪ̈ܝܫܐ ܦܪ̈ܝܫܐ. ܘܗܘܝܬܘܢ ܒܣܝܡ̈ܐ ܕܐܬܝܬܘܢ ܠܐܟܐ، ܠܐܟܐ ܩܐ ܐܬܪܐ ܕܪܘܣܝܐ. ܒܫܝܢܐ ܐܬܝܬܘܢ، ܪܒܐ ܒܚܕܝܐ ܝܘܚ ܒܕܐܗܐ ܐܬܝܬܘܟܘܢ. ܕܐܟܝ ܒܚܙܝܐ ܝܬܘܢ ܪܘܣܝܐ؟ ܕܐܟܝ ܒܚܙܝܐ ܝܬܘܢ ܥܠܡܐ ܕܪܘܣܝܐ، ܐܬܘܪ̈ܝܐ ܕܪܘܣܝܐ؟ ܣܘܕܢܬܐ، ܣܘܕܢܬܐ. ܒܠܐ ܚܕܟܐ ܙܚܡܬ ܝܠܗ ܗܘܝܐ ܠܫܢܐ. ܠܐ ܝܘܚ ܦܪܡܘܝܐ ܚܕ ܗܘ ܐܚܪܢܐ، ܝܥܢܝ ܚܕܟܐ ܝܠܗ ܒܣ ܡܬܠܢ ܐܝܢܐ ܐܬܪܐ ܣܘܕܢܐ ܝܠܗ، ܝܥܢܝ، ܡܐ ܐܡܪܢ ܠܟܝ. ܫܚܠܝܬܘܟܘܢ ܠܐ ܚܠܝܦܐ ܐܠܗ. ܙܚܡܬ، ܐܬܘܪ̈ܝܐ ܒܣ ܐܢܬ ܡܢܕܝ ܩܪܝ ܠܗ، ܐܚܢܢ ܪܒܐ ܝܘܚ ܡܢܕܝ ܫܚܝܢܐ. ܗܝ ܝܠܗ ܚܕ problem. ܘܡܢܕܝܢ̈ܐ ܐܚܪ̈ܢܐ ܠܐ، ܪܒܐ ܝܬܘܢ ܡܬܘܒܐ ܩܕܪܐ ܩܐ ܐܢܫ̈ܐ ܕܝܢܐ ܐܬܝܐ ܡܢ ܒܕܪ. ܝܥܢܝ ܒܩܝܡܐ ܝܬܘܢ ܒܘܐܓܒ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܢܐ ܐܕܝܐ ܐܝܐ ܓܗܐ ܠܐܟܐ ܚܙܝܐ ܠܢ، ܠܐ ܚܙܝܐ، ܓܗܐ ܚܙܚ ܩܕܡܝܬܐ ܓܗܐ ܚܙܚ ܡܘܣܟܘ، ܚܙܚ ܕܐܟܝ ܝܠܗ، ܘSaint Petersburg، ܡܪܐ Saint Petersburg ܪܒܐ ܫܦܝܪܬܐ ܡܕܝܢܬܐ ܝܠܗ. ܪܒܐ ܫܦܝܪܬܐ ܡܕܝܢܬܐ ܝܠܗ، ܗܐ. ܗܐ، ܚܙܚ ܬܡܐ ܕܐܟܝ ܝܠܗ، ܐܚܪܢܐ ܦܝܫܚ ܟܠ ܡܕܝܢܬܐ ܚܕܟܡܐ ܝܘܡܢ̈ܐ. ܐܝܢܐ ܐܢܝ ܟܡܐ ܝܘܡܢ̈ܐ ܐܢ ܗܘܝܬܘܢ ܠܐܟܐ، ܫܒܘܩ ܡܢ ܬܦܩܬܐ ܡܢ ܐܬܘܪ̈ܝܐ، Saint Petersburg، ܡܨܝܬܘܢ ܚܙܝܬܘܢ ܠܗ، ܦܠܛܝܬܘܢ ܓܢܘ ܡܕܝܢܬܐ ܚܙܝܬܘܢ ܠܗ، ܪܒܐ ܝܘܬܪܢܐ ܒܩܒܠܝܬܘܢ. ܪܒܐ ܫܦܝܪܬܐ ܡܕܝܢܬܐ ܝܠܗ، ܫܡܐ ܐܝܬܠܗ ܓܘ ܕܘܢܝܐ، Saint Petersburg. ܗܐ، ܗܐ، ܕܐܟܝ ܝܐ ܫܡܐ ܝܘܚ ܒܘܡ ܝܕܥܚ ܠܗܘܢ. ܟܠ museum ܘܪܒܐ ܕܘܟܢ̈ܐ ܐܝܬܢ ܩܕ ܡܨܝܬܘܢ ܚܙܝܬܘܢ ܠܗܘܢ. ܕܘܙ، ܪܒܐ ܫܦܝܪܐ ܕܘܟܢ̈ܐ. ܩܐ ܒܘܬ ܕܐܟܝ ܒܥܝܚ ܐܙܚ ܚܙܚ ܠܗ. ܐܚܪܢܐ ܚܫܚ ܐܪܒܥܒܫܒܐ. ܡܐܟܐ ܒܐܙܚ ܦܝܫܚ ܐܪܒܥܐ ܚܡܫܐ ܝܘܡܢ̈ܐ ܬܡܐ. So ܐܝܬܠܢ ܥܕܢܐ ܚܕܪܚ. ܪܒܐ ܨܦܝܝ. ܐܚܪܢܐ ܕܐܟܝ ܕܐܡܪܘܟ ܚܙܚ ܬܡܐ ܕܐܟܝ ܝܢܐ ܐܬܘܪ̈ܝܐ، ܬܡܐ ܕܗܪ ܗܕܟܐ ܝܢܐ ܕܐܟܝ ܠܐܟܐ. ܐܬܘܪ̈ܝܐ ܕܝܢ ܟܠ ܒܚܘܒܐ، ܟܠ ܡܬܘܝܐ ܝܢܐ ܐܝܩܪܐ ܩܐ ܐܪ̈ܚܐ، ܪܒܐ ܨܦܝܝ ܩܒܘܠܐ ܝܢܐ ܩܐ ܐܪ̈ܚܐ. ܬܡܐ ܕܨܦܝܝ ܒܩܒܠܝ ܠܘܟܘܢ، ܘܦܝܬܪܣܒܘܪܓ ܘܡܘܣܟܘ، ܟܠ ܨܦܝܝ ܒܩܒܠܝ ܠܘܟܘܢ، ܗܝܟ ܠܐ ܬܚܡܢܝܬܘܢ. ܠܐ، ܗܘ ܡܢܕܝ، ܝܥܢܝ، ܚܡܐ ܚܛܪ ܟܡܐ ܗܘ ܡܢܕܝ ܩܘܕܝ ܠܗ ܡܢܢ. ܐܕܝܐ ܓܘ ܕܐܗܐ website ܗܓܝܢܐ ܐܬܘܪܝܐ، ܪܒܐ ܐܢܫ̈ܐ، ܪܒܐ ܐܬܘܪ̈ܝܐ ܓܘ ܟܠ ܕܘܢܝܐ ܒܚܙܝܐ ܘܒܫܡܥܐ ܝܢܐ ܩܬܘܟܘܢ. ܡܘܕܝ ܚܒܪ̈ܢܐ ܒܥܝܬܘܢ ܬܢܝܬܘܢ ܩܐ ܟܠ ܒܢܝ̈ ܐܘܡܬܢ؟ ܡܘܕܝ ܓܘ ܠܒܘܟܘܢ ܬܢܝܬܘܢ؟ ܒܠܐ ܓܘ ܠܒܢ، ܝܥܢܝ، ܗܡܫܐ ܗܕܟܐ ܗܘܚ ܓܡܝܥܐ، ܥܒܕܐ ܡܫܬܘܝܬ̈ܐ، ܗܝܘܪܚ ܚܕ ܕܗܘ ܐܚܪܢܐ، ܚܙܚ ܒܟ ܣܒܒ، ܝܥܢܝ، ܠܝܬܠܢ ܚܛܪ ܒܘܪܒܙܚ. So ܐܢ ܥܒܕܚ ܡܫܬܘܝܬ̈ܐ، ܚܕ ܚܙܐ ܗܘ ܐܚܪܢܐ، ܝܕܥ ܬܦܩ، ܕܘܢܝܐ ܙܥܘܪܬܐ ܝܠܗ، ܪܒܐ، ܝܥܢܝ، ܒܚܙܝܐ ܚܫܚ ܕܘܟܢ̈ܐ، ܪܒܐ ܡܢܗ مثلا ܒܩܘܪܐ ܝܢܐ ܐܬܝ ܡܢܝ ܒܪܘܢ ܡܢܝ، ܦܠܛܚ ܟܠܢ ܝܕܥܢ̈ܐ. So ܐܢܐ ܡܢܕܝ، ܝܥܢܝ، ܗܘ ܡܢܕܝ ܪܒܐ ܨܦܝܝ ܝܠܗ، ܗܡܫܐ ܥܒܕܝ ܠܗܘܢ ܐܢܐ ܡܢܕܝܢ̈ܐ ܩܐ ܐܬܘܪ̈ܝܐ ܩܕ ܗܘܚ ܒܘܫ ܚܘܒܢ̈ܐ، ܝܥܢܝ، ܥܒܕܚ ܚܕ ܡܢܕܝ ܩܐ ܝܠ̈ܐ ܙܥܘܪ̈ܐ، ܩܐ future، ܩܐ ܥܬܝܕ ܕܝܢ. ܐܚܟܝ ܐܘܐ ܝܠܗ، ܝܥܢܝ، ܡܢܕܝ ܒܥܝܢ ܡܕܥܢ ܩܐ ܐܬܘܪ̈ܝܐ. ܐܘܦ ܐܢܐ ܗܪ ܕܐܟܝ ܐܡܝܪܗ ܐܫܪ، ܗܡܫܐ ܚܕܝܐ ܓܡܥܚ ܠܚܕܕܐ، ܐܢܐ ܡܢܕܝܢ̈ܐ، ܗܡܫܐ party ܕ1 ܒܢܝܣܢ ܥܒܕܚ ܠܗ ܩܕ ܐܢܐ ܕܝܢܐ generation ܕܝܢܐ ܒܐܬܝܐ ܠܐ ܡܢܫܝ ܠܗ ܡܢܕܝܢ̈ܐ. ܪܒܐ ܨܦܝܝ. ܡܕܪܐ ܡܪܐ ܝܘܢ ܒܫܝܢܐ ܐܬܝܬܘܢ، ܥܠܝܢܐ ܐܬܝܬܘܢ، ܪܒܐ ܒܚܕܝܐ ܝܘܚ ܒܝܕ ܐܗܐ ܬܦܩܬܐ ܥܡܘܟܘܢ. ܐܗܐ ܚܫܬܐ ܐܬܝܬܐ ܗܡܫܐ ܗܘܝܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܗܡܫܐ ܗܘܝ ܠܢ ܝܣܘܪܐ ܡܢ ܥܘܕܠܐ. ܐܚܢܢ ܠܐܟܐ ܐܝܬܠܢ ܡܬܐ ܐܘܪܡܝ. ܫܡܝܢ ܒܣܘ، yes. ܬܡܐ ܒܝܪܚܐ ܕܡܐ، ܝܪܚܐ ܕ5، ܗܘܝܐ ܝܠܗ ܙܘܝܚܐ، ܗܘܝܐ ܝܠܗ ܚܕ festival ܒܫܡܗ ܚܘܒܐ. ܒܓܡܥܐ ܝܢܐ ܪܒܐ ܪܒܐ ܐܬܘܪ̈ܝܐ، 2-3 ܐܠܦ̈ܐ ܐܢܫ̈ܐ ܒܓܡܥܐ ܝܢܐ ܡܢ ܟܠ ܪܘܣܝܐ ܒܐܬܝܐ ܝܢܐ. ܗܕܟܐ ܝܘܡܢ̈ܐ ܐܬܝܬܘܢ، ܬܦܩܝܬܘܢ ܡܢ ܥܠܡܐ، ܪܒܐ ܨܦܝܝ ܒܬ ܗܘܝܐ. ܘܓܘ ܟܠ ܐܬܪ̈ܘܬܐ، ܓܘ ܐܝܪܢ، ܓܘ ܐܘܪܡܝ ܒܓܡܥܐ ܝܢܐ، ܗܕܟܐ ܐܙܠܚ ܬܡܐ، ܐܙܠܚ ܥܝܪܩ، ܐܙܠܚ ܒܚܝܠܐ ܕܐܠܗܐ ܣܘܪܝܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܬܡܐ، ܝܐ. ܐܢܝ ܦܠܫ̈ܐ ܠܐ ܗܘܝ، ܟܠ ܨܦܝܝ ܗܘܝ. ܕܐܟܝ ܕܐܡܪܘܟ ܗܕܟܐ، ܐܙܠܚ ܐܬܚ ܐܚܢܢ ܒܘܪܒܙܐ ܝܘܚ. ܪܒܐ. ܓܪܓ ܗܘܝ ܠܢ ܟܠ، ܗܘܚ ܟܠܢ ܡܘܝܕܠ، ܗܘܝ ܠܢ ܝܣܘܪܐ ܡܢ ܥܘܕܠ، ܐܝܕܐ ܒܐܝܕܐ ܕܒܩܚ. ܕܘܙ، ܠܐ ܕܘܙ، ܬܠܩܚ. ܕܘܙ، yes. ܠܫܢܢ ܠܐ ܡܢܫܚ ܠܗ. ܐܕܝܐ ܗܡܙܘܡܐ ܝܘܚ ܟܡܐ ܨܦܝܝ ܝܠܗ ܩܕ ܦܪܡܘܝܐ ܝܘܚ ܥܘܕܠ. ܕܟܠܗ، ܕܟܠܗ. ܠܐܟܐ ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܠܫܢܐ. ܐܚܪܢܐ ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܬܦܩܬܐ ܡܢܢ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܪܫ ܫܢܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ ܩܐ ܟܠ ܐܢܫ̈ܐ ܐܬܘܪ̈ܝܐ ܕܪܘܣܝܐ، ܘܟܠ ܐܬܘܪ̈ܝܐ ܕܝܢܐ ܒܚܝܐ ܕܘܟܢ̈ܐ ܐܚܪ̈ܢܐ. ܒܣܝܡܬܐ ܪܒܐ، thank you. ܒܣܝܡܐ. Спасибо، ܠܐ؟ Спасибо. Спасибо. ܐܘܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܬܝܬܘܢ ܫܝܕܢ ܩܐ ܐܬܪܐ ܕܪܘܣܝܐ، ܪܫ ܫܢܬܐ ܐܬܘܪܝܬܐ ܒܪܝܟܬܐ ܩܐ ܟܠ ܐܬܘܪ̈ܝܐ ܒܟܠ ܕܘܢܝܐ. ܒܣܝܡܐ ܪܒܐ. Здравствуйте. Здравствуйте. Представьтесь, пожалуйста. Лазарев Арсен. Сестра моя. Лазарева Валентина. Валентина. Юлиана. Невеста. Очень приятно. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܝ ܐܬܘܪ̈ܝܐ ܕܝܢ، ܠܫܢܐ ܕܝܢ، ܥܠܬܐ ܕܦܫܡܬܐ ܠܐ ܝܢܐ ܗܡܙܘܡܐ، ܐܕܝܐ ܒܗܡܙܡܚ ܠܫܢܐ ܕܐܘܪܘܣܢܝܐ. ܐܗܐ ܡܝܩܪܐ ܝܠܗ ܠܙܪܝܦ ܐܢܕܪܝ، ܚܬܘܗ ܝܠܗ، ܠܙܪܝܦ ܐܪܣܢ ܡܚܠܝܬܐ، ܚܬܘܗ ܝܠܗ ܘܠܢܬܝܢܐ ܘܓܘܠܝܢܐ. ܪܒܐ ܨܦܝܝ. Представьтесь, расскажите, откуда вы, кто вы, откуда ваши корни? Родился я в Халнаре, Азербайджанской ССР. ܒܪܝܐ ܝܘܚ ܐܚܢܢ ܓܘ ܡܕܝܢܬܐ ܕܚܢܠܪ، ܐܬܪܐ ܕܐܙܪܒܝܓܢ. Ну, там вырос, в садик ходил, потом переехали сюда. ܬܡܐ ܓܘܪܘܣܐ ܝܘܚ، ܚܪܬܐ ܡܥܒܪ ܗܕܐ ܐܬܝܐ ܝܘܚ ܠܐܟܐ ܪܘܣܝܐ. Живёте в Краснодаре? Динской. ܘܒܚܝܐ ܝܘܚ ܓܘ ܡܬܐ ܕܝܢܣܟܝܐ، ܩܕ ܝܠܗ ܚܕܪ̈ܘܢܐ ܕܡܕܝܢܬܐ ܕܟܪܣܢܕܪ. Пожелания всем ассирийцам, которые вас сейчас видят и слышат. С Новым годом! ܒܪܘܟܐ ܝܘܢ ܫܢܬܐ ܚܕܬܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ. Очень хорошо, что есть такие люди, которые организовали эти ܪܒܐ ܨܦܝܝ ܝܠܗ ܩܕ ܐܝܬܢ ܗܕܟܐ ܐܢܫ̈ܐ، ܐܝܬܢ ܐܢܝ ܫܘܬܦܘܝܬ̈ܐ ܩܕ мероприятия. ܗܕܘܪܐ ܐܢܝ ܪܡܫܐ ܩܕ ܐܕܝܐ ܟܠܗ ܒܓܡܥܐ ܝܘܚ ܠܐܟܐ. Спасибо всем, с Новым годом! ܗܘܝ ܒܣܝܡܐ ܟܠܗ. И вам отдельно спасибо. ܒܪܝܟܬܐ ܫܢܬܐ ܚܕܬܐ ܩܐ ܟܠܘܟܘܢ. ܘܩܐ ܕܝܝ ܡܝܩܪܐ ܐܡܝܪܗ ܗܘܝܬ ܒܣܝܡܬܐ ܩܐ ܕܐܗܐ ܫܘܠܐ ܕܥܒܕ ܗܘܐ. И вам большое спасибо. Всего наилучшего, всех благ. Спасибо. И очень рада вас здесь видеть. Я вас первый раз вижу. Я первый раз. Я первый раз. ܓܗܐ ܩܕܡܝܬܐ ܐܬܝܐ ܝܢܐ ܠܐܟܐ، ܘܐܢܐ ܐܡܪܝ ܩܬܝܗܝ ܩܕ ܓܗܐ ܩܕܡܝܬܐ ܒܚܙܝܐ ܝܘܢ ܠܐܟܐ ܘܪܒܐ ܒܚܕܝܐ ܝܘܢ ܒܚܙܝܬܝܗܝ ܒܕܐܗܐ ܬܦܩܬܐ. ܘܐܝܬܠܢ ܗܝܒܝ ܩܕ ܐܗܐ ܠܐ ܝܠܗ ܓܗܐ ܐܚܪܝܬܐ ܘܗܡܫܐ ܗܕܟܐ ܒܬ ܬܦܩܚ ܘܓܘ ܠܐܟܐ ܪܒܐ ܐܢܫ̈ܐ ܒܬ ܐܬܝ. ܪܒܐ ܨܦܝܝ ܪܡܫܐ ܡܘܪܚ ܒܚܝܠܐ ܕܐܠܗܐ. Большое спасибо вам всем. С наилучшими пожеланиями, с праздником. ܗܘܝܬܘܢ ܒܣܝܡ̈ܐ. ܫܠܡܐ ܠܘܟܘܢ. ܫܝܢܐ. ܫܝܢܐ. ܒܪܝܟܐ ܪܫ ܢܝܣܢ ܩܐ ܟܠܘܟܘܢ. ܡܝܩܪܬܐ ܐܝܕܐ ܝܠܗ ܠܐܟܐ ܐܪܚܐ ܡܢ ܐܬܪܐ ܕܐܪܡܝܢܝܐ. ܐܢܐ ܠܐ ܒܥܝܢ ܪܒܐ ܗܡܙܡܢ، ܡܝܩܪܬܐ ܐܝܕܐ، ܓܢܘܟܘܢ ܡܕܥܝܡܘܢ ܠܗ ܩܐ ܟܠ ܫܡܥܢ̈ܢ ܘܚܙܝܢ̈ܢ. ܫܠܡܐ ܠܘܟܘܢ ܟܠ ܣܘܪ̈ܝܐ، ܐܢܐ ܐܬܝܬܢ ܡܢ ܐܪܡܝܢܝܐ، ܡܢ ܐܘܡܬܐ ܕܕܒܝܢ. ܓܢܝ ܦܘܠܚܢܐ ܕܝܪܟܬܘܪ ܕܐܫܟܘܠ ܝܘܢ، ܕܡܕܪܣܐ. ܓܘܗ ܒܩܪܝܐ ܝܢܐ 280 ܣܘܪ̈ܐ، 200 ܣܘܪ̈ܝܐ ܝܢܐ، ܡܠܬܐ ܓܢܢ ܝܢܐ، 80 ܣܘܪ̈ܐ ܐܪܡܢܝܐ ܝܢܐ. ܦܘܠܚܢܢ 40 ܫܢ̈ܐ، ܡܩܪܘܝܐ ܝܘܢ ܠܫܢܐ ܕܪܘܣܝܐ. 7، 8 ܫܢ̈ܐ ܕܐ ܕܝܪܟܬܘܪ ܝܘܢ ܓܘ ܕܐܗܐ ܐܫܟܘܠ، ܓܘ ܕܐܗܐ ܡܕܪܣܐ. ܐܕܝܘܡ ܪܒܐ ܐܢܐ ܚܕܝܬܢ، ܟܘܢ ܡܘܕܝ ܠܐܟܐ ܟܠ ܐܪܒܥ ܬܪ̈ܙܐ ܒܢܢܝ ܡܠܬ ܓܢܝ ܝܠܗ. ܠܒܝ ܗܕܐ ܚܕܝܐ ܝܠܗ ܩܕ ܓܘ ܟܪܣܢܕܪ، ܓܘ ܪܘܣܝܐ، ܓܘ ܪܘܣܝܐ، ܚܕܟܡܐ ܪܒܐ ܣܘܪ̈ܝܐ ܐܝܬܢ، ܘܐܗܐ ܝܘܡܐ ܕ1 ܒܢܝܣܢ ܟܠ ܒܓܡܥܐ ܝܢܐ ܡܢ ܕܐܗܐ. ܐܢܐ ܟܡ ܣܢܬܢܝܐ 1 ܒܢܝܣܢ ܐܚܢܢ ܡܥܒܘܪܘܚ ܓܘ ܡܕܪܣܐ ܕܝܢ ܕܐ ܓܘ ܐܪܡܝܢܝܐ ܕܐ. ܫܢܬܐ 2007، ܦܪܙܝܕܢܬ ܪܘܒܪܬ ܟܘܟܪܝܢ ܝܗܒܠܗ приказ ܩܕ ܣܘܪ̈ܝܐ ܕܐܪܡܝܢܝܐ ܐܝܬܠܗ اختيار 1 ܒܢܝܣܢ праздновать ܥܒܕܝ ܓܘ ܐܪܡܝܢܝܐ. ܓܘ ܡܕܪܣܐ ܕܝܢ ܐܚܢܢ ܐܗܐ ܝܘܡܐ ܪܒܐ ܓܢܣ ܡܥܒܘܪܘ ܝܘܚ. ܝܣܘܪ̈ܐ ܕܝܢ ܕܐܫܩܘܠ ܒܙܡܪܐ ܝܢܐ، ܒܪܩܕܐ ܝܢܐ، ܒܩܪܝܐ ܝܢܐ ܡܫܘܚܝ̈ܬܐ، ܒܪܩܕܐ ܝܢܐ ܪܩܕܐ ܕܓܢܢ. ܟܘܢ ܡܘܕܝ ܐܚܢܢ ܐܝܬܠܢ ܓܘ ܐܫܩܘܠ، ܓܘ ܡܕܪܣܐ ܐܝܬܠܢ ܐܢܣܡܒܠ ܐܪܒܝܠܐ ܡܢ ܫܢܬܐ ܕ1995. ܝܣܘܪ̈ܐ ܓܘ ܡܕܪܣܐ ܒܪܘ ܝܘܚ ܠܫܢܐ ܕܝܡܐ، ܠܫܢܐ ܕܣܘܪܝܐ، ܡܢ ܕܣܬܐ ܕ1 ܗܠ ܕܣܬܐ ܕ10. ܓܘ ܫܒܬܐ 3 ܣܥܬ̈ܐ ܡܩܪܘܝܐ ܝܢܐ ܝܡܐ ܒܪܬܐ، ܝܘܚܢܐ ܐܒܪܡܘܒܐ ܙܢܐ ܐܘܢܝܩܘܒܢܐ، ܐܒܪܡܘܒܐ ܢܕܝܙܕܐ ܓܝܘܪܓܝܒܢܐ. ܝܣܘܪ̈ܐ ܙܥܘܪ̈ܐ ܒܩܪܝܐ ܝܢܐ، ܒܙܡܪܐ ܝܢܐ، ܪܒܐ ܚܕܝܐ ܝܢܐ ܩܕ ܠܫܢܐ ܕܝܡܐ ܒܩܪܝܐ ܝܢܐ ܓܘ ܐܫܩܘܠ، ܓܘ ܡܕܪܣܐ. ܐܢܐ ܪܒܐ ܚܕܝܬܐ ܩܕ ܡܠܬ ܓܢܝ ܠܐܟܐ ܝܠܗ. ܘܓܘ ܚܕܝܬܢ ܩܕ ܐܚܢܢ ܥܘܡܪܐ ܐܝܬܠܢ ܕܣܘܪ̈ܝܐ ܓܢܢ ܚܝܫܚ ܓܘܗ ܡܢ ܩܫܐ ܦܛܪܘܣ. ܚܘܫ ܐܠܗܐ ܥܒܕܢܝ ܐܝܟܐ ܕܐܝܬܢ ܣܘܪ̈ܝܐ ܓܡܥܝ ܠܗܘܢ ܝܕܥ. ܠܐ ܬܠܩܚ ܕܐܟܝ ܡܠܬ. ܩܕ ܝܕܥܚ ܐܚܢܢ ܣܘܪ̈ܝܐ ܝܘܚ. ܪܒܐ ܒܚܕܝܐ ܝܘܚ ܐܚܢܢ ܟܠ ܐܝܬܠܢ ܓܪܓ ܚܡܚ ܙܡܪܢ، ܪܩܕܢ، ܗܝܣܛܘܪܝܐ ܓܢܢ. ܗܘܝܬܘܢ ܒܣܝܡ̈ܐ ܡܝܩܪܬܐ ܥܐܕܐ، ܪܒܝ ܥܐܕܐ، ܒܫܝܢܐ ܐܬܝܬܘܢ ܪܘܣܝܐ. ܐܢܐ ܩܬܘܟܘܢ ܓܗܐ ܩܕܡܝܬܐ ܒܚܙܝܐ ܝܘܢ، ܐܝܢܐ ܒܝܕܥܝܐ ܝܘܢ ܩܬܘܟܘܢ ܐܢܝ ܟܡܐ ܝܪ̈ܚܐ، ܣܒܒ ܡܝܩܪܐ ܘܠܘܕܝܐ ܣܪܓܝܣ ܐܬܝܐ ܗܘܐ ܐܪܡܝܢܝܐ، ܐܚܬܘܢ ܬܦܝܩܐ ܝܬܘܢ، ܗܘܡܙܡܐ ܝܬܘܢ ܡܘܝܕܠ، ܘܐܘ ܫܘܕܪܐ ܗܘܐ ܦܝܠܡ ܩܬܝ، ܘܒܕܐܢܝ ܦܝܠܡ ܐܢܐ ܩܬܘܟܘܢ ܒܝܕܥܝܐ ܝܘܢ. ܗܝ. ܪܒܐ ܒܣܝܡܐ، ܐܢܐ ܪܒܐ ܚܕܝ ܠܝ ܩܕ ܬܦܩ ܠܝ ܒܝܘܟܘܢ. ܘܐܢܐ ܪܒܐ ܚܕܝ ܠܝ، ܪܒܐ ܚܕܝ ܠܝ، ܗܘܝܬܘܢ ܪܒܐ ܒܣܝܡ̈ܐ. ܐܗܐ ܕܐ ܡܝܩܪܬܐ ܪܓܝܢܐ ܝܠܗ ܚܕ ܡܢ ܝܠܘܦ̈ܐ ܕܝܘܟܘܢ. ܪܓܝܢܐ، ܚܕ ܬܪܝ ܗܡܙܡܢ̈ܐ ܩܕ ܫܘܪܐ ܐܬܘܪ̈ܝܐ ܕܕܘܢܝܐ ܩܕ ܐܕܝܐ ܒܚܙܝܐ ܘܒܫܡܥܝܐ ܝܢܐ. ܪܒܐ ܨܦܝܝ. ܡܢ ܩܕܡܝܬܐ ܒܥܝܢ ܒܪܟܢ ܪܫܐ ܕܢܝܣܢ ܩܐ ܟܠ ܐܬܘܪ̈ܝܐ ܓܘ ܟܠ ܕܘܢܝܐ، ܦܪܝܫܐܝܬ ܒܥܝܢ ܒܪܟܢ ܐܬܘܪ̈ܝܐ ܕܥܝܪܩ، ܐܚܢܢ ܬܪܝ ܫܢ̈ܐ ܗܘܝܚ ܬܡܐ. ܩܐ ܟܠ ܡܘܚܒ̈ܝ، ܪܫܐ ܫܢܬܐ ܕܢܝܣܢ ܗܘܐ ܒܪܝܟܐ ܠܟܠܘܟܘܢ. ܒܛܠܒܢ ܡܢ ܡܪܝܐ ܐܠܗܐ ܩܬܘܟܘܢ ܡܢܬܝܬܐ. ܒܛܠܒܢ ܝܢ ܕܥܘܝܐ ܠܐ ܗܘܝܢܝ ܠܥܦܪܐ ܕܝܢ، ܥܦܪܐ ܕܒܝܬ ܢܗܪܝܢ. ܘܡܢ ܗܕܐ ܒܥܝܢ ܡܩܪܒܢ ܫܠܡܝ ܩܐ ܚܝܢ̈ܐ ܕܟܠ ܕܘܢܝܐ، ܘܦܪܝܫܐܝܬ ܩܐ ܕܗܝ ܡܬܐ ܕܕܘܓܘܢ ܝܢ ܒܪܝܬܢ ܓܘܗ، ܩܐ ܒܒܝ، ܩܐ ܝܡܝ، ܩܐ ܚܬܘ̈ܬܝ، ܕܟܠܢ ܗܘܝܢܝ ܒܪܝܟܐ ܪܫܐ ܕܢܝܣܢ. ܗܘܝܬ ܒܣܝܡܬܐ ܡܝܩܪܬܐ ܪܓܝܢܐ ܘܒܪܝܟܬܐ 1 ܒܢܝܣܢ ܩܐ ܕܝܘܟܘܢ. ܩܐ ܡܝܩܪܬܐ ܥܐܕܐ، ܗܘܝܬܘܢ ܗܡܫܐ ܚܕܝ̈ܐ ܓܘ ܚܕܘܬܐ، ܘܪܒܐ ܚܕܝ ܠܝ ܐܢܐ ܕܐ ܒܕܐܗܐ ܬܦܩܬܐ ܥܡܘܟܘܢ. ܗܘܝܬܘܢ ܚܕܝ̈ܐ، ܣܠܡܬ، ܗܡܫܐ ܓܘ ܚܕܘܬܐ. ܫܠܡܐ ܥܠܘܟܘܢ ܐܬܘܪ̈ܝܐ. ܪܫܐ ܕܢܝܣܢ ܗܘܐ ܒܪܝܟܐ. ܘܫܪܝܐ ܗܘܐ ܠܗ ܚܝ̈ܐ ܝܪ̈ܝܟܐ، ܝܘܡܢܘܟܘܢ ܗܘܐ ܒܪܝܟܐ. ܗܘܝܬ ܒܣܝܡܬܐ ܡܝܩܪܬܐ ܐܝܪܝܢܐ، ܓܢܟܝ ܠܐ ܡܘܕܥܝܐ ܠܟܝ، ܐܢܐ ܡܕܥܝܢܟܝ. ܐܝܪܝܢܐ ܐܝܘܙܘܒܐ ܡܢ ܡܕܝܢܬܐ ܕܐܪܡܐܘܝܪ، ܐܝܢܐ ܐܨܠܟܝ ܝܢܐ ܡܢ ܓܘܪܓܝܐ، ܡܢ ܓܪܕܒܢܝ، ܘܐܢܝ ܝܢܐ ܡܢ ܐܘܪܡܝ. ܗܘܝܬ ܒܣܝܡܬܐ ܥܡ ܒܪܬܘܗ ܘܠܝܪܝܐ. ܒܪܝܟܬܐ ܫܢܬܐ ܚܕܬܐ ܩܐ ܟܠܘܟܘܢ. ܫܠܡܐ ܥܠܘܟܘܢ ܡܝܩܪ̈ܐ ܘܡܘܚܒ̈ܐ ܐܬܘܪ̈ܝܐ. ܫܕܪܚ ܫܠܡܐ ܩܐ ܟܠܘܟܘܢ. ܒܚܕܝܐ ܝܘܚ ܩܕ ܐܕܝܘܡ ܐܚܢܢ ܓܡܝܥܐ ܝܘܚ ܠܐܟܐ ܠܕܐܗܐ ܪܡܫܐ، ܪܡܫܐ ܕܪܫܐ ܕܫܢܬܐ ܕܐܬܘܪ̈ܝܐ. ܪܒܐ ܡܚܕܝܢܬܐ ܝܠܗ ܩܕ ܫܢܬܐ ܟܐ ܫܢܬܐ ܓܝܠܐ ܕܝܢ ܒܓܡܥܐ ܝܢܐ، ܐܢ ܥܕܬܐ ܕܒܒܐ ܣܒܐ ܕܝܢ ܗܡܘܝܐ ܝܢܐ، ܒܐܬܝܐ ܝܢܐ ܠܐܟܐ، ܙܡܪ̈ܐ ܒܐܬܝܐ ܝܢܐ ܡܢ ܒܕܪ ܟܣܠܢ، ܡܚܕܘܝܐ ܝܢܐ. ܐܚܢܢ ܒܘܫ ܐܪܚܐ ܡܢ ܟܠ ܡܢܕܝ ܠܐܟܐ ܐܬܝܐ ܝܢܐ، ܐܝܬܠܢ ܐܣܘܪܐ، ܐܕܝܘܡ ܒܕܐܗܐ ܐܘܪܚܐ ܕinternet، ܒܕܐܗܐ site ܕܗܓܝܢܐ ܐܬܘܪܝܐ، ܡܢܬܝܬܐ ܩܐ ܡܦܠܚܢ̈ܐ ܕܐܗܐ site، ܩܕ ܟܠܗ ܕܘܢܝܐ ܒܚܙܝܐ ܝܠܗ، ܚܒܪ̈ܐ ܚܕܬ̈ܐ ܒܫܡܥܐ ܝܘܚ. ܐܕܝܘܡ ܕܐ ܪܒܐ ܡܚܕܝܢܬܐ ܝܠܗ ܩܕ ܐܕܝܘܡ ܚܕ ܒܣܡ ܓܢܝ ܐܢܐ ܕܐܟܝ ܒܢܝ̈ ܐܪܙܢ ܡܢ ܐܪܡܢܝܐ، ܒܒܐ ܣܒܝ ܡܢ ܐܝܪܢ ܐܘܪܡܝܐ، ܘܕܐܟܝ ܝܢܐ ܠܐܟܐ ܪܒܐ ܒܢܝ̈ ܐܪܙܢ ܐܝܬܢ ܐܕܝܘܡ ܕܐ ܕܐܗܐ ܡܝܙ ܐܚܢܢ ܒܢܝ̈ ܐܪܙܢ ܓܡܝܥܐ ܚܒܘܚܬܐ. ܐܝܢܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܟܪܝܡܣ، ܢܘܒܘܪܘܣܝܣܟ، ܝܝܣܟ، ܐܪܡܐܒܝܪ، ܡܢ ܕܝܢܣܟܘܝܐ، ܐܦܝܦܣܟܝ، ܡܢ ܡܢܕܝܢ̈ܐ ܦܪ̈ܝܫܐ ܟܠ ܕܝܢܐ ܠܐܟܐ. ܕܐܟܝ ܐܘܡܬܐ، ܕܐܟܝ ܡܠܬ، ܕܐܟܝ ܥܕܬܐ، ܟܠܢ ܒܚܕ ܫܡܐ، ܒܚܕ ܥܕܬܐ، ܒܚܕ ܚܘܒܐ، ܩܒܘܠܘܚ ܐܗܐ ܪܫܐ ܕܫܢܬܐ. ܘܡܚܕܝܢܬܐ ܝܠܗ ܩܕ ܬܚܡܢܬܢ، ܦܪܡܝܬܢ، ܗܡܢܬܢ، ܠܫܢܢ، ܫܡܢ، ܟܠ ܗܘܝܢܝ ܚܕ، ܚܕܝܘܬܐ ܗܘܝܐ ܓܘ ܟܠ ܚܕ ܡܢܕܝ. ܒܪܘܟܐ ܪܫܐ ܕܫܢܬܐ ܕܟܠ ܐܬܘܪ̈ܝܐ، ܝܐ ܩܕ ܟܠ ܓܘ ܗܘܝܐ ܚܕܝܘܬܐ، ܛܠܒܚ ܫܠܝܘܬܐ، ܫܠܡܐ ܩܐ ܐܚܘܢܘ̈ܬܐ ܕܝܢ ܐܢ ܕܝܢܐ ܓܘ ܣܘܪܝܐ، ܓܘ ܥܝܪܩ، ܓܘ ܐܝܪܢ، ܡܢ ܕܐܢܝ ܡܪܝܪܘܬܐ، ܡܢ ܕܐܢܝ ܡܦܩܝܬ̈ܐ، ܡܢ ܕܐܢܝ ܕܡܐ ܩܛܠܐ ܦܪܩܝܢܝ، ܦܪܩܝܢܝ، ܗܕܟܐ ܗܘܝܢܝ ܚܕܝܐ، ܩܐ ܚܕܝܘܬܐ ܚܙܚ ܠܗܘܢ. ܫܠܡܐ ܩܐ ܟܠܘܟܘܢ. ܒܪܘܟܐ ܪܫܐ ܕܫܢܬܐ. ܗܘܝܬ ܒܣܝܡܐ، ܐܝܢܐ ܫܡܘܟ ܠܐ ܡܘܕܥ ܠܘܟ؟ ܐܢܐ ܝܘܢ ܪܘܒܝܢ ܐܠܟܣܢܘܦ، ܡܕܒܪܢܐ ܕܣܝܥܬܐ ܕܥܕܬܐ ܕܡܕܢܚܐ ܒܢ ܕܐܗܐ ܡܕܝܢܬܐ، ܥܘܡܪܐ ܕܡܪܝ ܓܝܘܪܓܝܣ ܣܒܐ ܢܨܝܚܐ، ܗܡ ܕܐܟܝ ܠܐ ܡܕܒܪܢܐ ܕܫܘܬܦܘܬܐ ܕܐܗܐ ܡܕܝܢܬܐ ܝܘܢ. ܐܢܐ ܡܢ ܠܢܝܢܓܪܕ ܐܬܝܢ، ܚܕ ܡܢ ܝܠܘܦ̈ܐ ܕܡܝܟܐܝܠ ܣܒܐ ܝܘܢ. ܡܢ ܫܢܬܐ 89 ܐܬܝܢ ܠܐܟܐ، ܓܘ ܐܬܘܪ̈ܝܐ ܝܘܢ، ܓܘ ܫܘܬܦܘܬܢ، ܓܘ ܣܝܥܬܢ، ܓܘ ܥܠܡܐ ܕܝܢ ܝܘܢ، ܓܘ ܚܕܬܐ ܐܚܘܠ ܕܝܢ، ܡܠܬܢ ܝܘܢ. ܬܡܐ ܕܗܡܫܐ. ܒܣܝܡܐ ܪܒܐ. ܫܠܡܐ ܠܘܟܘܢ. ܒܫܝܢܐ. ܡܝܩܪܬܐ ܒܝܠܐ. ܩܒܠܘܢ ܝܟܐ ܫܠܡܐ، ܚܘܒܐ، ܒܣܡܘܬܐ ܡܢ ܟܠܗ ܕܝܢ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܚܘܫ ܐܗܐ ܝܘܡܐ ܕܐܕܝܘܡ ܕܝܢ ܗܘܐ ܒܪܝܟܐ. ܒܣܡܘܬܐ ܩܐ ܢܦܪ ܟܠܗ. ܗܡܫܐ ܒܥܝܚ ܡܢ ܓܝܠܐ ܕܝܢ ܫܡܥܚ ܪܒܐ ܨܦܝܝ ܡܢܕܝܢ̈ܐ. ܟܐ ܒܣܡܘܬܐ ܩܐ ܟܠܗ. ܒܣܡܬܐ ܡܝܩܪܬܐ ܒܝܠܐ. ܚܕܘܬܐ ܗܘܝܐ ܓܘ ܒܝܬ ܦܬܐ ܕܝܘܟܘܢ. ܚܕܬ ܒܝܣܘܪܚ، ܒܢܘܓܚ، ܙܝܕܝ. ܗܡܫܐ ܓܘ ܚܕܘܬܐ. ܗܘܐ ܒܪܝܟܐ ܪܫ ܢܝܣܢ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ، ܫܠܡܐ ܩܒܠܘܢ ܡܢ ܐܬܘܪ̈ܝܐ ܕܪܘܣܝܐ. ܚܘܫ ܫܢܬܐ ܬܙܐ ܗܘܝܢܝ ܩܬܢ ܒܪܝܟܐ، ܦܨܝܚܐ، ܚܕܚ، ܚܙܘܝܐ ܚܙܚ، ܓܢܣ ܫܘܠܢ ܚܙܚ. ܗܘܝܬܘܢ ܒܣܝܡ̈ܐ، ܐܝܢܐ ܓܢܘܟܘܢ ܡܕܥܝܡܘܢ ܠܗ، ܫܡܢܘܟܘܢ ܬܢܝܡܘܢ ܠܗ، ܩܐ ܟܠ ܚܙܢ̈ܢ ܘܫܡܥܢ̈ܢ ܝܕܥܝ ܐܢܝ ܡܢܝ ܝܢܐ. ܓܘܠܝܬܐ. ܣܒܝܛܠܢܐ. ܟܡܝܠܐ. ܟܡܝܠܐ، ܐܬ ܠܝܬ ܒܥܝܬ ܬܪܝ ܗܡܙܡܢ̈ܐ ܬܢܝܬ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ؟ ܡܘ ܬܢܝ، ܪܫܐ ܟܠܗ ܗܘܝܐ ܒܪܝܟܬܐ. ܗܘܝ ܟܠܗ ܣܠܡܐ، ܓܝܣܚ ܒܣܝܡ. ܪܫܐ ܟܠܗ ܗܘܝܐ ܒܪܝܟܬܐ. ܗܘܝܬܘܢ ܒܣܝܡ̈ܐ ܘܚܕܘܬܐ ܗܘܝܐ ܓܘ ܒܝܬ ܦܬܐ ܕܝܘܟܘܢ، ܩܐ ܝܣܘܪܐ ܕܝܘܟܘܢ. ܚܕܝܬܘܢ ܒܝܗ. ܗܘܝܬܘܢ ܒܣܝܡ̈ܐ. Погромче, погромче, друзья! ܒܐܗܐ ܝܘܡܐ ܩܕܝܫܐ ܕܐܟܝܬܘ، ܪܫܐ ܕܫܝܕܐ ܕܐܬܘܪ̈ܝܐ، ܐܒܗ̈ܬܢ ܚܒܝܒ̈ܐ، ܐܢܝ ܕܝܢܐ ܙܝܘܚܐ ܐܕܝܘܡ ܙܘܕܐ ܡܢ 6000 ܫܢ̈ܐ، ܩܕ ܐܗܐ ܕܡܐ ܩܕܝܫܐ ܕܝܠܗ ܒܙܓܘܓܐ ܓܘ ܦܓܪܢ، ܒܬ ܓܘܓ ܓܘ ܕܠܬܐ ܕܩܪܬ ܗܠ ܡܘܬܐ ܓܘ ܐܪܥܐ ܚܒܘܒܬܐ ܒܝܬ ܢܗܪܝܢ ܩܕܝܫܬܐ. ܒܫܝܢܐ ܝܬܘܢ ܐܬܝܐ ܠܐܗܐ ܫܘܬܦܘܬܐ ܒܪܝܟܬܐ، ܡܝܩܪܬܐ ܝܠܗ ܪܒܐ، ܫܘܫܝܬܐ ܝܠܗ ܩܕ ܒܐܬܝܐ ܝܠܗ ܠܐܟܐ، ܐܝܬܠܝ ܩܠܐ ܩܕ ܒܟܠܝܐ ܝܘܢ ܥܒܝܕܐ ܒܕܐܗܐ ܙܘܝܚܐ ܕܪܫܐ ܕܫܝܬܐ ܕܐܬܘܪ̈ܝܐ ܘܐܗܐ ܥܕܬܐ ܫܦܝܪܬܐ، ܘܐܚܬܘܟܘܢ ܗܕܟ ܫܦܝܪ̈ܐ، ܥܠܝܡ̈ܐ ܘܥܠܝܡ̈ܬܐ، ܐܢܫ̈ܐ ܝܩܝܪ̈ܐ، ܘܩܫܝܫ̈ܐ ܠܐܟܐ ܡܘܚܒ̈ܐ، ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܐܠܗܐ ܡܢܬܐ ܡܢܘܟܘܢ، ܡܢܬܐ ܡܢ ܐܘܡܬܢ ܐܫܘܪܝܬܐ، ܗܝ ܠܐ ܝܠܗ ܡܝܬܐ ܘܗܠ ܒܬ ܡܘܬܐ ܠܐ ܡܝܬܐ. ܒܫܝܢܐ ܝܬܘܢ ܐܬܝܐ، ܚܝܐ ܐܘܡܬܢ ܐܫܘܪܝܬܐ، ܥܡܝ ܥܡ ܐܚܘܢܝ ܓܪܓ ܒܙܡܪܚ ܩܐ ܕܝܘܟܘܢ ܗܠ ܡܘܪܝܫܐ، ܒܙܡܪܚ ܩܐ ܕܝܘܟܘܢ. ܒܫܝܢܐ ܝܬܘܢ ܐܬܝܐ، ܥܡܢ ܥܡ ܕܣܬ ܡܘܣܝܩܝ، ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܐܢܐ ܒܥܝܢ ܒܪܟܢ ܬܐ ܟܠ ܐܢܫ̈ܐ، ܐܢܫ̈ܐ ܕܣܘܪܝܐ، ܪܘܣܝܐ، ܬܐ ܟܠ ܕܘܢܝܐ. ܘܛܠܒܚ ܡܢ ܐܠܗܐ ܚܘܒܢܐ ܡܢܬܝܬܐ، ܪܫܐ ܕܢܝܣܢ ܗܘܐ ܒܪܝܟܐ ܬܐ ܟܠ ܣܘܪܝܐ. ܒܒܢܐ ܕܪܡܐ ܫܠܡܐ ܬܐ ܐܢܫ̈ܐ ܕܣܘܪܝܐ ܓܘ ܟܪܣܢܘܕܪ، ܟܠ ܪܘܣܝܐ، ܐܘܦ ܝܘܪܘܦ، ܐܡܪܝܟܐ، ܐܘܦ ܐܢܐ ܒܥܝܢ ܕܪܡܢ ܫܠܡܐ ܬܐ ܬܪܝ ܐܢܫ̈ܐ ܡܢ ܫܘܝܕܐ، ܣܬܘܟܗܘܠܡ، ܬܐ ܐܠܝܢ ܘܒܘܢܝ ܝܥܩܘܒ، ܐܬܪܐ ܕܣܘܪܝܐ. ܗܘܝܬ ܒܣܝܡܐ ܪܒܐ، ܐܝܢܐ ܫܡܘܟ ܠܐ ܡܘܕܥ ܠܘܟ، ܬܢܝ ܠܗ ܫܡܝ ܐܝܓܘܪ. ܐܝܓܘܪ، ܦܡܝܠܘܟ؟ ܒܚܝܐ ܠܐܟܐ، ܓܘ ܟܪܣܢܘܕܪ. ܓܘ ܟܪܣܢܘܕܪ، ܦܡܝܠܘܟ؟ ܟܙܟܘܦ. ܐܝܓܘܪ ܟܙܟܘܦ. ܗܘܝܬ ܒܣܝܡܐ ܐܝܓܘܪ. ܒܣܝܡܐ ܪܒܐ ܐܠܘܟܘܢ. ܒܪܝܟܬܐ ܫܢܬܐ ܚܕܬܐ. ܫܪܘܟܘܢ ܒܪܝܟܐ. ܡܢܬܝܬܐ ܩܐ ܕܝܘܟ ܘܩܐ ܫܘܠܢܘܟ، ܘܡܢܬܝܬܐ ܩܐ ܟܠ ܚܙܡܢܘܟ. ܒܣܝܡܐ ܪܒܐ. ܫܠܡܐ ܥܠܘܟܘܢ. ܫܠܡܐ ܩܐ ܟܠ ܐܬܘܪ̈ܝܐ ܕܘܢܝܐ، ܡܢ ܕܝܢ ܣܘܪ̈ܝܐ ܕܠܐܟܐ، ܩܐ ܟܠ ܣܘܪ̈ܝܐ ܫܠܡܐ، ܫܢܬܐ ܗܘܐ ܒܪܝܟܐ، ܝܘܡܢ̈ܐ ܒܪܝܟܐ، ܚܝ̈ܐ ܝܪ̈ܝܟܐ، ܓܢܣ ܚܝ̈ܐ ܡܘܪ̈ܐ، ܗܘܝ ܓܡܝܥܐ ܥܒܝܕܐ. ܚܕ ܒܝܕ ܕܗܘ ܐܚܪܢܐ ܚܕܝ، ܚܕ ܩܐ ܕܗܘ ܐܚܪܢܐ ܡܚܕܝܢܝ، ܟܘܡܐ ܟܐ ܚܕ ܩܐ ܕܗܘ ܐܚܪܢܐ. ܪܫܬܘܟܘܢ ܗܘܐ ܒܪܝܟܐ، ܫܡܝ ܐܢܕܪܝ ܝܠܗ، ܦܡܝܠܝ ܓܝܘܪܓܝ ܝܠܗ، ܒܚܝܐ ܓܘ ܕܢܣܟܘ، ܡܢ ܕܣܘܪܝܐ ܡܢ ܐܬܪ̈ܘܬܐ، пожалуйста، ܬܝܡܘܢ ܓܘ ܕܢܣܟܘ، ܚܙܝܬܘܢ ܡܘܬܪ ܣܘܪܝܐ ܒܚܝܐ ܝܢܐ ܥܠ ܒܪ ܛܝܢܐ. ܫܠܡܐ ܩܐ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ. ܡܝܩܪܐ ܐܢܕܪܝ، ܐܡܝܪܘܟ ܩܕ ܒܚܝܐ ܝܘܬ ܠܐܟܐ ܓܘ ܕܢܣܟܘ، ܚܕ ܣܘܪܬܐ ܡܬܐ ܝܠܗ ܩܘܪܒܐ ܕܟܪܣܢܘܕܪ. ܐܝܢܐ ܡܐܝܟܐ ܐܬܝܐ ܝܘܬ، ܐܨܠܘܟ ܡܐܝܟܐ ܝܠܗ؟ ܐܬܝܐ ܝܘܚ ܡܢ ܩܘܝܠܣܪ، ܡܢ ܐܪܡܢܝܐ. ܐܢ ܒܒܘ̈ܬܢ ܝܡܘ̈ܬܢ ܕܝܢܐ ܡܢ ܐܘܪܡܝ ܕܐܝܪܢ. ܐܘܪܡܝ ܓܢܒܚ ܘܟܠ ܫܠܡܐ ܪܫܐ ܡܟܘܦܐ ܩܡ ܟܠ ܐܬܘܪܝܬܐ، ܐܬܘܪ̈ܝܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܡܢܬܝܬܐ ܩܐ ܕܝܘܟܘܢ، ܩܐ ܫܘܠܢܘܟܘܢ، ܗܘܝܬܘܢ ܣܓ ܒܣܝܡ̈ܐ، ܣܓ ܣܠܡܬ، ܗܡܫܐ ܓܘ ܚܕܘܬܐ. ܗܘܝܬܘܢ ܒܣܝܡ̈ܐ ܡܢܘܟܘܢ ܡܘܝܕܐ، ܡܢ ܟܠ ܐܬܘܪ̈ܝܐ ܡܘܝܕܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܪܫܬܐ ܚܕܬܐ ܗܘܐ ܒܪܝܟܐ ܟܠܢ. ܫܠܡܐ ܥܠܘܟܘܢ. ܫܠܡܐ ܥܠܝܢ. ܒܪܝܟܐ ܪܫ ܢܝܣܢ ܩܐ ܟܠܘܟܘܢ. ܡܢ ܟܠ ܡܘܝܕܐ. ܡܝܩܪܐ، ܡܕܥܝܡܘܢ ܠܗ ܓܢܘܟܘܢ. ܘܠܝܪܐ ܐܝܘܢܘܦ، ܡܢ ܓܝܘܪܓܝܐ ܐܬܝܚ، ܡܢ ܓܪܕܒܢܝ، ܡܕܝܢܬܐ. ܒܚܝܐ ܝܘܚ ܐܕܝܐ ܠܐܟܐ ܟܪܣܢܘܕܪ، ܘܓܘ ܓܡܥܚ ܠܐܟܐ ܚܕܘܬܐ 1 ܒܢܝܣܢ ܡܘܪܚܐ، ܫܢܬܐ ܕ6764، ܡܢ ܟܠ ܡܘܝܕܐ ܚܕ ܐܚܢ، ܒܥܝܚ ܕܟܠ ܐܬܘܪ̈ܝܐ ܕܘܢܝܐ ܐܠܗܐ ܝܗܒܠܗܘܢ ܩܘܘܬ، ܦܪܡܝܬܐ، ܐܢܫܘܬܐ ܐܝܬܠܢ ܕܐ، ܒܘܫ ܡܙܝܕ ܠܗ ܟܠ ܡܢܕܝ، ܩܕ ܨܦܝܝ ܝܘܚ ܚܘܝܕܐ، ܦܪܡܝܚ ܒܥܝܚ ܚܘܝܕܐ، ܩܐ ܟܠ ܐܬܘܪ̈ܝܐ ܒܥܝܢ. ܒܣܝܡܐ ܪܒܐ. ܐܚܬܘܢ ܠܐ ܝܬܘܢ ܝܗܒܐ ܫܠܡܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ؟ ܫܠܡܐ ܩܐ ܟܠ ܐܬܘܪ̈ܝܐ. ܗܘܝܬܘܢ ܒܣܝܡ̈ܐ. ܒܫܝܢܐ ܒܫܠܡܐ. ܪܝܫ ܢܝܣܢ ܗܘܐ ܒܪܝܟܐ ܩܬܘܟܘܢ. ܪܫܝܬܘܟܘܢ ܗܘܝܐ ܒܪܝܟܬܐ. ܗܘܝܬܘܢ ܚܪܝܒܐ ܒܣܝܡܐ. ܐܘܦ ܐܚܢܘܟܘܢ ܗܘܝܬܘܢ ܒܣܝܡܐ. ܡܝܩܪܐ، ܡܕܥܝܡܘܢ ܠܗ ܓܢܘܟܘܢ، ܡܢܝ ܝܬܘܢ، ܡܐܝܟܐ ܝܬܘܢ ܐܚܢܘܟܘܢ؟ ܐܢܐ ܫܡܝ ܢܝܟܘܠܐܝ، ܦܡܝܠܝ ܦܘܠܝܣܐ، ܒܪܘܢ ܩܝܣܪ. ܡܢ ܫܢܬܐ ܕ1950 ܒܚܡܢܐ ܠܐܟܐ ܓܘ ܟܪܣܢܕܪ. ܠܐܟܐ ܦܪܝܚܢܐ ܫܟܘܠܐ، ܐܢܣܬܝܬܘܬ ܦܪܝܚܢܐ ܓܘ ܒܐܟܘ. ܒܒܝ ܕܐܝ ܡܢ ܛܘܪܨܝܢ، ܫܢܬܐ ܕ1915. ܗܝ ܘܩܬ ܝܗܘܐ ܓܢܘܨܝܕ ܐܪܡܝܢܝ، ܐܪܡܢ، ܗܕܫܐ ܕܣܘܪܝܐ ܝܗܘܐ. ܡܢ ܬܡܐ ܥܡ ܥܣܟܪ ܕܐܘܪ̈ܣܢܐ ܐܫܝ ܗܘܐ ܓܘ ܐܙܪܒܝܓܢ. ܟܣ ܣܘܪܝܐ ܐܫܝ ܗܘܐ ܓܘ ܐܪܡܝܢܝܐ، ܓܪܘܙܝܐ، ܕܐܝ ܒܒܝ ܐܫܝ ܗܘܐ ܓܘ ܐܙܪܒܝܓܢ. ܒܚܡܐ ܗܘܐ ܓܘ ܡܬܐ ܠܢܝܢܟܢܕ. ܡܝܩܪܐ ܢܝܟܘܠܐܝ، ܚܕܟܡܐ ܗܡܙܡܢ̈ܐ ܐܕܝܐ ܪܒܐ ܣܘܪ̈ܝܐ ܓܘ ܕܘܢܝܐ ܩܬܘܟܘܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ. ܡܘ ܐܝܬ ܓܘ ܠܒܘܟܘܢ ܬܢܝܬܘܢ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ؟ ܘܐܢ ܕܐܬܘܪ̈ܝܐ ܬܡܢ، ܐܢܐ ܪܒܐ ܒܚܕܢܐ ܕܝܢܐ ܒܚܙܝܐ ܗܕܟܐ ܡܠܬܝ ܕܝܠܗ ܗܕܟܐ ܒܓܡܥܐ، ܚܕ ܗܕܟܐ ܝܢܐ ܓܗܝܠ ܐܢܫ̈ܐ، ܠܒܝ ܦܬܚܐ. ܪܒܐ ܙܝܕܝ ܫܬܘܒ ܐܬܘܪܝܐ ܕܐܟܝ ܕܝܗܘܐ ܩܕܡܝܐ ܗܘܝܐ ܓܘ ܟܠܗ ܕܘܢܝܐ ܓܘܪܬܐ. ܐܚܢܢ ܡܠܬ، ܗܝ ܡܠܬ ܚܕ ܕܝܠܗ ܝܫܘܥ ܟܪܝܣܛܘܣ، ܠܫܢܝܢ ܝܠܗ ܗܡܙܡܐ، ܠܫܢܐ ܕܣܘܪܝܐ، ܠܫܢܐ ܐܪܡܝܐ ܕܝܠܗ ܡܫܝܚܐ ܗܡܙܡܐ. ܐܚܢܢ ܐܢܫ̈ܐ ܓܘ ܒܝܒܠܝܐ ܝܘܚ. ܐܚܢܢ ܗܝܡܢ ܐܢܫ̈ܐ ܝܘܚ. ܐܚܢܢ ܐܢܫ̈ܐ ܕܐܠܗܘܬ ܝܘܚ. ܐܠܗܐ ܡܝܙܝܕ ܠܘܟܘܢ، ܐܠܗܐ ܝܗܒܠ ܠܗ ܛܠܘܟܘܢ ܣܓܘܠܐ ܘܣܠܡܬܘܬܐ. ܐܘܪܚܘܟܘܢ ܗܘܝܐ ܦܬܝܚܬܐ، ܪܫܘܟܘܢ ܗܘܝܐ ܫܡܫܐ. ܗܘܝܬܘܢ ܚܕܝܐ ܘܦܨܝܚܐ ܓܘ ܕܐܗܐ ܕܘܢܝܐ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܢܝܟܘܠܐܝ، ܐܘܦ ܐܚܢܘܟܘܢ ܗܘܝܬܘܢ ܚܕܝܐ ܘܦܨܝܚܐ، ܚܕܝܬܘܢ ܒܝܣܘܪܘܟܘܢ، ܒܢܘܓܘܟܘܢ، ܩܕ ܪܒܐ ܝܢܐ، ܒܘܫ ܙܝܕܝ، ܘܐܠܗܐ ܡܚܕܝ ܠܘܟܘܢ ܒܝܗ. ܘܐܚܢܢ ܗܡܫܐ ܩܬܘܟܘܢ ܗܕܟܐ ܚܙܚ ܣܚ ܣܠܡܬ، ܓܘ ܕܐܢܝ ܙܘܝܚ̈ܐ، ܓܘ ܕܐܢܝ ܡܫܬܘܢܝܬ̈ܐ، ܗܡܫܐ ܒܐܬܝܐ ܝܬܘܢ ܘܡܚܕܘܝܐ ܝܬܘܢ ܩܬܢ. ܪܒܐ ܒܚܕܝܐ ܝܘܚ، ܗܘܝܬܘܢ ܪܒܐ ܒܣܝܡܐ. ܗܘܝܬ ܪܒܐ ܒܣܝܡܬܐ. ܥܡܘܟܘܢ، ܟܠܗ ܐܝܬ ܚܕܝܘܬܐ، ܟܠܗ ܥܡܘܟܘܢ، ܥܡ ܡܠܬ ܕܝܝ، ܥܡ ܐܢܫ̈ܐ ܕܝܝ. ܒܣܝܡܐ. ܗܘܝܬ ܪܒܐ ܒܣܝܡܐ. Дайте аплодисменты, ребята, дайте аплодисменты. ܫܠܡܐ ܥܠܘܟܘܢ. ܫܠܡܐ ܩܐ ܟܠܗ ܐܬܘܪ̈ܝܐ، ܐܝܢܐ ܟܠܗ ܐܪܒܥܐ ܦܢܝ̈ܬܐ ܕܕܘܢܝܐ. ܫܠܡܐ ܩܐ ܐܚܘܢܘ̈ܬܢ ܩܕ ܝܢܐ ܓܘ ܣܘܪܝܐ، ܓܘ ܥܝܪܩ، ܓܘ ܐܝܪܢ. ܚܘܫ ܐܢܝ ܡܚܕܝܢ ܗܕܟܐ ܒܪܗܬܘܬܐ ܒܚܘܒܐ ܩܒܠܝ ܠܗ ܐܗܐ ܫܢܬܐ ܚܕܬܐ، ܡܥܒܪܝ ܠܗ ܫܢܬܐ ܥܬܝܩܬܐ. ܪܗܬܘܬܐ ܝܥܢܝ ܩܐ ܟܠܗ ܐܬܘܪ̈ܝܐ. ܐܢܝ ܬܪܝ ܫܒ̈ܐ ܓܘ ܟܠܗ ܕܘܢܝܐ ܐܬܘܪ̈ܝܐ ܩܒܘܠܢ ܐܗܐ ܫܢܬܐ ܚܕܬܐ، ܛܠܒܢ ܩܐ ܟܠܗ ܚܕܘܬܐ، ܡܢܬܝܬܐ، ܣܪܣܠܡܬܘܬܐ، ܩܐ ܟܠܗ ܙܡܪ̈ܢܐ، ܪܩܕܢ̈ܐ، ܬܓܒܪ̈ܢܐ ܕܐܢܝ ܪܡܫܐ، ܕܒܪ̈ܢܐ ܕܫܘܬܦܘܬܐ، ܩܐ ܟܠܗ ܪܗܬܘܬܐ، ܩܐ ܟܠܗ ܚܝܠܐ، ܩܐ ܟܠܗ ܚܕܘܬܐ، ܩܕ ܐܢܝ ܝܘܡܢ̈ܐ ܗܘܝ ܠܝ ܪܒܐ ܚܕܝܐ ܘܦܨܝܚܐ. ܝܥܢܝ ܛܠܒܢ ܡܢܬܝܬܐ ܩܐ ܕܝܢ ܩܐ ܐܬܘܪ̈ܝܐ، ܩܐ ܓܝܠܐ ܕܝܢ، ܩܕ ܐܕܝܘܡ ܒܚܙܝܐ ܝܘܚ ܠܗ ܚܕ ܒܪܚܬܢܐ، ܐܢܝ ܕܣܬܐ ܕܪ̈ܚܬܐ، ܕܣܬܐ ܕܝܠܘܦ̈ܐ، ܐܢܝ ܙܥܘܪ̈ܐ ܡܢ ܒܬܪܗ ܐܬܝܢ̈ܐ، ܪܒܐ ܡܚܕܝܢܬܐ ܝܠܗ. ܪܒܐ ܡܚܕܝܢܬܐ ܝܠܗ، ܣܒܒ ܐܚܢܢ ܓܘ ܕܐܗܐ ܡܕܝܢܬܐ ܐܝܬܠܢ ܥܘܡܪܐ، ܐܝܬܠܢ ܣܝܥܬܐ، ܘܐܢܝ ܝܠ̈ܐ ܙܥܘܪ̈ܐ ܡܢ ܒܒܐ ܝܡܐ، ܡܢ ܢܢܘܢܬܐ ܣܒܘܢܐ، ܝܘܡܐ ܩܐ ܝܘܡܐ ܐܬܝܢܐ ܠܥܘܡܪܐ، ܘܒܙܝܕܝ ܐܬܝܢ ܬܡܐ. ܐܢܝ ܝܢܐ ܐܢ ܙܡܪ̈ܐ، ܐܢ ܫܡܫ̈ܐ ܩܫ̈ܐ ܕܩܘܕܡܐ ܕܝܘܡܐ ܐܚܪܢܐ ܕܒܬܪ 10 ܫܢ̈ܐ، ܒܬܪ 20 ܫܢ̈ܐ. ܘܬܚܡܢܬܝ ܝܠܗ ܩܕ ܒܕܐܗܐ ܚܘܝܕܐ ܩܕ ܓܘ ܕܐܗܐ ܡܕܝܢܬܐ، ܓܘ ܕܐܗܐ ܚܕܪܘܢ ܕܐܗܐ ܡܕܝܢܬܐ ܟܘܦܝ، ܐܚܢܢ ܓܪܓ ܙܝܕܚ ܘܠܐ ܒܙܪܚ. ܓܪܓ ܡܙܝܕܚ ܡܪܕܘܬܐ ܕܝܢ ܘܡܪܡܚ، ܡܪܫܚ، ܡܚܠܚ ܘܡܪܦܚ ܠܫܢܐ ܕܝܢ. ܣܒܒ ܐܢ ܪܙܐ ܪܝܙܐ ܕܝܢ، ܥܕܬܐ ܕܝܢ، ܗܝܡܢܘܬܐ ܕܝܢ، ܒܕܪ̈ܐ ܫܢ̈ܐ ܠܐ ܝܢܐ ܫܡܝܛܐ. ܐܢܫ̈ܐ ܠܐ ܫܦܝܩܐ ܐܚܢܢ، ܠܐ ܡܚܠܠܐ. ܡܢ ܕܫܡܢ ܠܐ ܚܙܝܐ، ܠܐ ܡܬܘܦܚ. ܣܗܕ ܫܦܝܩܚ، ܐܝܢܐ ܚܘܡܝܐ ܒܕܝܘܡܐ. ܐܝܢܐ ܐܕܝܘܡܐ ܒܕܐܗܐ ܪܗܬܘܬܐ، ܐܝ ܒܠܟܐ ܕܠܐܟܐ ܡܚܐ. ܩܐ ܕܐܗܐ ܓܘܚܐ ܐܝܬܠܢ ܡܢܬܝܬܐ، ܐܝܬܠܢ ܗܝܒܝ، ܩܕ ܐܚܢܢ ܚܡܚ ܘܡܪܡܚ. Дорогие друзья, с Новым годом! Я поздравляю всех ассирийцев всего мира, особенно ассирийцев Сирии, Ирака, Ирана. ܫܠܡܐ ܥܠܘܟܘܢ، ܐܢܐ ܝܘܢ ܫܡܫܐ ܣܪܓܘܢ، ܫܡܫܐ ܕܥܘܡܪܐ ܕܟܪܣܢܕܪ، ܥܘܡܪܐ ܕܡܪܝ ܓܝܘܪܓܝܣ. ܐܢܐ ܝܘܢ ܡܢ ܐܬܪܐ ܕܣܘܪܝܐ، ܡܢ ܡܬܐ ܕܕܙܢܝܐ، ܬܠܒܠܘܥܐ. ܒܪܘܟܐ ܝܘܢ ܪܫ ܫܢܬܐ ܕܐܬܘܪ̈ܝܐ ܕܝܢ ܣܘܪ̈ܝܐ، ܐܬܝܢ ܓܡܝܥܐ ܠܐܟܐ ܓܘ ܕܐܗܐ ܙܘܝܚܐ. ܐܬܝܢ ܒܚܝܐ ܓܘ ܐܬܪܐ ܕܪܘܣܝܐ، ܐܬܝܢ ܒܚܝܐ ܓܘ ܐܬܪܐ ܕܐܘܪܘܦܐ ܘܐܡܪܝܟܐ، ܓܘ ܥܝܪܩ، ܓܘ ܐܝܪܢ، ܓܘ ܟܠ ܕܘܟܢ̈ܐ ܕܝܢ ܒܚܡܝܐ ܣܘܪ̈ܝܐ. ܒܥܝܢ ܒܪܟܢ ܪܫ ܫܢܬܐ ܕܣܘܪ̈ܝܐ ܕܣܘܪܝܐ، ܐܠܗܐ ܦܬܚ ܠܗ ܓܘ ܦܬܝܗܝ ܐܗܐ ܫܢܬܐ ܦܪܩܝ ܡܢ ܕܐܗܐ ܐܚܘܠܬܐ ܟܬܘܢ ܕܝܢܐ ܒܚܡܝܐ، ܐܢܝ ܝܘܡܢ̈ܐ ܡܥܒܘܪܐ، ܐܗܐ ܦܠܫܐ ܦܪܩ، ܒܝܕܥܚ ܒܫܡܥܚ ܚܒܪ̈ܐ ܟܠ ܝܘܡ. ܪܒܐ ܟܬܘܢ ܝܢܐ ܒܚܡܝܐ ܬܡܢ، ܪܒܐ ܟܬܘܢ ܗܘܐ، ܟܠܢ ܬܢ ܠܐܟܐ ܒܝܕܥܝܐ ܝܘܚ، ܘܣܘܪ̈ܝܐ ܠܐܟܐ ܟܠܗ ܒܝܕܥܝܐ ܝܢܐ ܐܚܘܠܬܐ. ܢܘܒܐ ܛܠܒܚ ܡܢ ܐܗܐ ܫܢܬܐ، ܐܗܐ ܫܢܬܐ ܕ1 ܒܢܝܣܢ ܚܕܬܐ، ܩܕ ܦܬܚ ܠܗ ܓܘ ܦܬܝܗܝ، ܫܡܥܚ ܚܒܪ̈ܐ ܘܦܪܩܐ ܐܗܐ ܦܠܫܐ، ܘܐܠܗܐ ܡܚܕܝ ܠܗ ܘܡܚܕܐ ܣܘܪ̈ܝܐ ܕܝܢ ܐܢ ܕܝܢܐ ܠܐܟܐ ܘܐܢ ܕܝܢܐ ܓܘ ܟܠܗ ܕܘܟܢ̈ܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܘܦ ܐܢܬ ܗܘܝܬ ܒܣܝܡܐ ܪܒܐ، ܐܠܗܐ ܡܚܕܐ ܩܬܘܟܘܢ. ܐܠܗܐ ܢܛܪ ܒܪܘܢܘܟ. ܗܘܝܬ ܒܣܝܡܬܐ. ܗܘ ܒܪܘܢܐ ܐܚܪܢܐ ܩܕ ܒܐܬܝܐ ܝܠܗ ܦܘܪܚܐ ܠܗ. ܐܠܗܐ ܚܝ ܝܪܚܐ ܦܝܫܐ. ܚܝ ܝܪܚܐ ܐܠܗܐ ܡܢܬܐ ܗܘ ܝܘܡܐ ܕܦܬܬ. ܗܘܝܬ ܒܣܝܡܬܐ. ܗܘܢܐ ܐܢܝ ܓܘܢܩ̈ܐ ܐܢܝ ܬܪܝ ܓܘܢܩ̈ܐ ܒܥܝ ܩܐ ܟܠܗ ܐܬܘܪ̈ܝܐ ܕܘܢܝܐ ܝܗܒܝ ܫܠܡܐ. ܩܡܬܐ ܓܢܘܟܘܢ ܡܕܥܝܡܘܢ ܠܗ ܡܢ ܩܡܝܬܐ. ܐܢܐ ܐܠܝܣ ܕܫܬܘܢܐ ܡܢ ܐܬܪܐ ܕܣܘܪܝܐ، ܐܬܘܪܝܐ ܕܐܬܪܐ ܕܣܘܪܝܐ ܡܢ ܡܬܐ ܕܬܠܓܘܪܢ. ܒܪܘܟܢ ܪܫ ܫܢܬܐ ܕܐܬܘܪ̈ܝܐ، ܐܟܐ ܓܘ ܡܕܝܢܬܐ ܕܟܪܣܢܕܪ، ܓܘܪܐ، ܐܝ، ܡܕܝܢܬܐ، ܐܝ. ܡܕܝܢܬܐ، ܣܘܪܝܐ ܡܕܝܢܬܐ ܝܠܗ. ܘܪܒܐ ܚܕܝ ܠܝ إنه ܚܙܐ ܠܝ ܗܕܟܐ ܣܘܪ̈ܝܐ ܠܐܟܐ ܕܒܝܩܐ ܒܥܕܬܐ، ܠܐ ܝܢ ܡܢܫܝܐ ܥܕܬܐ ܕܝܗ، ܒܒܝܗ ܘܣܒܝܗ. ܘܗܡܫܐ ܐܝܬ ܗܘܐ ܠܝ أمنية، ܚܠܡܬ ܕܚܙܢ ܗܘܐ concert ܠܝܢܕܐ ܓܘܪܓ، ܘܐܠܗܐ ܩܡ ܦܬܚ ܠܗ ܐܟܐ ܓܘ ܪܘܣܝܐ، ܓܘ ܐܬܪܐ ܕܪܘܣܝܐ، ܐܚܪܢܐ ܬܦܩ ܠܢ ܒܝܗ ܐܟܐ، ܘܒܘܫ ܪܒܐ ܚܕܝ ܠܝ إنه ܚܙܐ ܠܝ ܗܕܟܐ ܣܘܪ̈ܝܐ إنه ܥܕܬܐ ܕܓܠܐ ܠܐ ܝܢ ܡܢܫܝܐ. ܚܕ ܚܘܒܐ، ܚܕ ܠܒܐ، ܟܠܗ ܓܡܝܥܐ ܝܢܐ. ܟܠܢ ܚܕ ܐܘܡܬܐ ܝܘܚ. ܚܕ ܐܘܡܬܐ ܚܕ ܒܠܐ. ܥܕܬܐ ܕܝܢ ܠܐ ܝܢܐ ܦܪܝܫܐ. ܐܘܦ ܕܝܚ ܒܚܕ ܣܘܪܝܐ، ܪܘܣܝܐ، ܚܕ ܥܕܬܐ ܝܠܗ، ܚܕ، ܠܐ ܝܢܐ ܫܘܡ ܡܢܕܝ. ܝܥܢܝ ܥܕܢܐ ܕܝܚ ܒܚܙܝܐ ܣܘܪ̈ܝܐ، ܠܒܐ ܕܐܢܝ ܣܘܪ̈ܝܐ ܦܬܚܢ ܘܠܒܢ ܦܬܚܐ ܠܒܒܐ ܐܠܗܐ. ܘܐܟܐ ܡܢ ܡܕܝܢܬܐ ܕܟܪܣܢܕܪ ܒܥܝܢ ܡܢ ܐܠܗܐ ܗܕܟܐ ܕܪܚ ܚܕ ܚܘܒܐ ܘܫܠܡܐ ܓܘ ܐܬܪܐ ܕܣܘܪܝܐ، ܐܢܐ ܣܘܪ̈ܝܐ ܕܝܢ ܕܝܢ ܦܝܫܐ ܓܘ ܐܬܪܐ ܕܐܠܗܐ. ܓܢܓܘܪܐ. ܓܢܓܘܪܐ. ܐܠܗܐ ܩܠܘܟܘܢ ܫܡܥ ܠܗ. ܓܢܓܘܪܐ. ܐܠܗܐ ܩܠܘܟܘܢ ܫܡܥ ܠܗ. ܡܢ ܣܘܪܝܐ، ܐܘܐ ܚܘܒܐ ܕܝܠ ܐܠܝܣ، ܐܘܐ ܣܪܓܘܢ. ܐܠܗܐ ܚܡܝ ܠܗ، ܡܘ ܒܥܝܢ ܬܢܝ، ܪܫ ܫܢܬܘܟܘܢ ܗܘܐ ܒܪܝܟܐ، ܚܕܝܐ، ܐܠܗܐ ܡܙܝܕ ܠܗ. ܫܡܘܟ ܫܡܝ ܐܝܣܚܩ ܝܠܗ، ܒܪܘܢܐ ܕܐܦܪܝܡ، ܢܘܝܕܐ ܕܐܕܡ، ܡܢ ܐܬܪܐ ܕܐܝܪܢ. ܒܒܘܟ ܘܣܒܐ. ܐܕܝܐ ܡܢ ܐܘܪܡܝ ܝܬܘܢ؟ ܐܕܝܐ ܐܢܐ ܡܢ ܒܚܝܐ ܝܘܢ ܓܘ ܐܘܪܡܝ. ܡܬܐ ܕܐܘܪܡܝ. ܡܬܐ ܕܐܘܪܡܝ. ܩܕ ܝܠܗ ܓܘ ܪܘܣܝܐ. ܐܝ، ܪܘܣܝܐ. ܚܕܝܐ ܝܘܢ ܒܕܐܗܐ ܪܡܫܐ، ܐܠܗܐ ܚܡܝ ܠܘܟܘܢ، ܐܠܗܐ ܡܙܝܕ ܠܘܟܘܢ. ܐܝܐ ܠܝܢܕܐ ܓܘܪܓ 30 ܫܢ̈ܐ ܙܡܪ̈ܝܬܐ ܒܢܫܩܝܢ. ܒܫܡܥܝܢ، ܒܢܫܩܝܢ، 30 ܫܢ̈ܐ، 30 ܫܢ̈ܐ. ܪܒܐ ܚܕܝܐ ܝܘܢ ܒܝܗ. ܙܡܪ̈ܝܬܐ ܕܐܘܡܬܐ ܒܙܡܪܐ ܠܗ، ܙܡܪ̈ܝܬܐ ܕܚܘܒܐ، ܐܙܕܘܬܐ، ܒܘܫ ܙܘܕܐ ܡܢ ܟܠܗ. ܐܕܝܘܡ ܚܙܝܐ ܝܘܢ ܝܠ̈ܐ ܓܝܠ ܒܪܩܕܐ ܘܒܢܬ̈ܐ ܒܫܘܪܐ. ܟܠܗ ܚܕܝܐ. ܚܕܝܐ ܓܘ ܐܘ ܡܝ ܣܡܘܩܐ، ܓܘ ܫܘܣܝܐ ܚܘܪܐ. ܐܝܐ ܬܢܚ ܒܘܫ ܙܘܕܐ ܡܢ ܟܠ، ܐܙܕܘܬܐ. ܓܘ ܐܬܪܐ ܕܪܘܣܝܐ ܡܚܙܘܝܐ ܝܘܚ ܐܙܕܘܬܐ ܕܡܠܬܢ. ܐܝܐ ܒܘܫ ܙܘܕܐ ܡܢ ܟܠܗ. ܪܙܝ ܝܘܚ ܒܕܐܗܐ ܐܬܪܐ ܚܘܒܢܐ، ܗܘܝܬܘܢ ܒܣܝܡ̈ܐ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܐܬܪܐ ܕܪܘܣܝܐ ܗܘ ܪܒܐ ܒܣܝܡܐ. ܕܝܠܗ ܗܕܟܐ ܨܦܝܝ ܡܢ ܕܐܟܝ ܝܠܗ ܩܕ ܐܚܬܘܢ ܐܬܐ ܠܘܟܘܢ ܪܘܣܝܐ ܘܠܫܢܐ ܕܐܘܪܣܢܝܐ ܒܝܕܥܝܐ ܝܬܘܢ، ܗܡܙܘܡܐ ܝܬܘܢ؟ ܐܢܐ ܒܟܬܝ ܐܘܪܣܢܝܬܐ ܝܠܗ، ܩܪܝܢ ܓܘ ܡܕܝܢܬܐ ܕܪܘܣܬܘܦ ܡܫܢܬܐ 84 ܗܠ ܫܢܬܐ 90. ܐܝܟܐ ܩܪܝܐ ܝܬܘܢ؟ ܓܘ ܡܕܝܢܬܐ ܕܪܘܣܬܘܦ، ܒܝܬ ܨܘܒܐ. Ростовский институт сельхозмашиностроения، engineer mechanic، ܗܐ. ܘܐܢܐ 23 ܫܢ̈ܐ ܓܘ ܣܘܪܝܐ ܝܘܚ ܗܘܐ، ܘܗܘܐ ܠܗ ܐܘܐ ܦܠܫܐ. ܐܢܐ ܫܘܕܪܝ ܠܝ ܒܟܬܝ ܘܒܢܘܢ̈ܝ ܩܕܡ ܕܐܬܢ ܗܘܐ، ܒܬܪ ܕܐܗܐ ܐܢܐ ܒܢܕܝܬ̈ܐ ܩܡ ܫܩܠܝ ܠܗ ܐܝܐ ܓܘܪܐ ܕܦܠܚܢ ܗܘܐ ܓܘܗ. ܐܘܦ ܐܢܐ ܥܪܩ ܗܘܐ ܠܝ ܘܐܬܝ ܗܘܐ ܠܝ ܠܐܟܐ. ܟܡܐ ܝܠ̈ܐ ܐܝܬܠܘܟܘܢ؟ ܐܝܬܠܝ ܬܪܝ ܒܢܘܢ̈ܐ، ܐܢܕܪܝ ܗܘ ܓܘܪܐ ܘܙܥܘܪܐ ܐܫܘܪ. ܐܢܕܪܝ 20 ܫܢ̈ܐ ܝܠܗ ܘܐܫܘܪ 19 ܝܠܗ. ܐܠܗܐ ܢܛܪܘܢ، ܐܠܗܐ ܡܚܕܝ ܠܘܟܘܢ ܒܝܗ. ܒܣܡܬܐ ܐܠܗܐ، ܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܚܘܒܢ̈ܐ ܗܕܟܐ ܓܘ ܐܬܪܐ ܕܪܘܣܝܐ، ܐܬܘܪ̈ܝܐ ܕܝܢ. ܡܘܕܠܐ ܗܘܝܬܘܢ ܣܓܕܐ. ܡܢܘܟܘܢ ܡܘܕܠܐ. ܒܣܝܡܐ، ܒܣܝܡܐ. ܡܢܘܟܘܢ ܡܘܕܠܐ. ܗܡ ܚܘܒܢ̈ܐ. ܒܣܝܡܐ، ܗܘܝ ܒܣܝܡܐ ܐܬܪܐ ܕܪܘܣܝܐ إنه ܝܠܗ ܐܝܐ возможность، ܐܝܐ إمكانية إنه ܚܙܚ ܐܘܕܠܐ ܗܕܟܐ. ܕܘܙ، ܕܘܙ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ. ܚܘܫܘܢ ܒܫܝܢܐ. ܫܠܡܐ ܫܕܪܝܬܘܢ. ܡܬܝ، ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ، ܚܕܝܐ ܝܘܚ ܒܝܗ. ܗܘܝܬܘܢ ܒܣܝܡ̈ܐ. ܒܪܘܢܐ ܕܐܘܡܬܐ ܝܠܗ، ܒܪܘܢܐ ܕܐܘܡܬܐ. ܗܘܝܬܘܢ ܒܣܝܡ̈ܐ. ܐܘܦ ܐܚܢܘܟܘܢ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ. ܒܣܡܬܐ ܪܒܐ، ܒܣܡܬܐ ܪܒܐ. ܫܠܡܐ ܠܘܟܘܢ ܐܬܘܪ̈ܝܐ. ܫܡܝ ܙܝܢܐ ܝܠܗ، ܙܝܢܐ. ܦܡܝܠܐ؟ ܫܝܠܐ. ܡܐܝܟܐ ܝܬܘܢ ܐܚܬܘܢ، ܡܢܝ ܝܬܘܢ؟ ܡܐܝܟܐ ܐܬܝܐ ܝܢܐ ܒܒܐ ܣܒܐ ܕܝܘܟܘܢ؟ ܓܙܝܪܐ ܒܘܬܢ. ܡܢ ܚܢܠܪ. ܚܢܠܪ، ܚܢܠܪ. ܒܐ ܚܢܠܪ ܡܐܝܟܐ ܐܬܝܐ ܝܢܐ؟ 69-го года мы здесь. ܫܢܬܐ 69. Да. ܒܐ ܚܢܠܪ ܡܐܝܟܐ ܐܬܝܐ ܝܢܐ؟ ܡܢ ܬܘܪܟܝܐ. Да, Турция. ܡܝܩܪܐ، ܐܢܬ ܫܡܘܟ ܡܘܕܝ ܝܠܗ؟ ܫܡܝ ܓܢܘ. ܗܢܘ. ܘܒܒܐ ܣܒܐ ܕܝܘܟ ܐܬܝܐ ܝܢܐ ܡܢ ܬܘܪܟܝܐ. ܬܘܪܟܝܐ. ܡܢ ܡܬܐ ܓܙܝܪܐ ܒܘܬܢ. ܐܕܝܐ ܪܒܐ ܐܬܘܪ̈ܝܐ ܓܘ ܕܘܢܝܐ ܩܬܘܟܘܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ. ܒܕܪܐ ܕܪܚ ܫܠܡܐ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܡܢ ܟܠܗ ܣܘܪ̈ܝܐ ܕܟܪܣܢܕܪ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܚܬܘܟܘܢ. ܗܘܐ ܒܪܝܟܐ ܪܫ ܢܝܣܢ ܩܬܘܟܘܢ. ܚܕܘܬܐ ܓܘ ܒܝܬܘܟܘܢ. ܒܪܝܟܐ ܥܠܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܘܡܝܩܪܬܐ ܙܝܢܐ، ܒܣܡܬܐ ܪܒܐ. ܫܠܡܐ ܥܠܘܟܘܢ ܟܠ ܐܬܘܪ̈ܝܐ، ܟܠ ܒܢܝ̈ ܪܘܣܝܐ، ܒܢܝ̈ ܐܬܪܐ ܕܐܪܡܢܝܐ، ܒܢܝ̈ ܐܬܪܐ ܕܥܝܪܩ، ܬܘܪܟܝܐ، ܐܘܪܘܦܐ، ܐܡܪܝܟܐ، ܟܠܗ. ܐܕܝܘܡ ܠܐܟܐ ܓܡܝܥܚ ܓܘ ܐܬܪܐ ܕܪܘܣܝܐ ܪܫܝܬܐ ܕܣܘܪܝܐ، ܐܬܝܐ ܝܢܐ ܙܡܪ̈ܐ ܕܝܢ، ܐܗܐ ܟܠ ܥܠܡܐ ܕܝܢ ܓܡܝܥ ܠܗ، ܒܪܟܚ ܪܫܝܬܐ ܕܝܢ، 6764 ܫܢܬܐ. ܩܐ ܟܠ ܡܢܬܝܬܐ، ܩܐ ܟܠ ܣܚ ܒܣܡܘܬܐ، ܟܠ ܩܘܝܬܐ ܓܘ ܕܐܗܐ ܫܢܬܐ ܚܙܝ ܣܚ ܣܠܡܬ، ܪܫܝܬܘܟܘܢ ܗܘܐ ܒܪܝܟܐ ܟܠ. ܗܘܝܬ ܒܣܝܡܐ، ܐܝܢܐ ܫܡܘܟ ܠܐ ܬܘܢܝ ܠܘܟ، ܓܢܘܟ ܠܐ ܡܘܕܥܝܐ ܠܘܟ ܩܕ ܟܠ ܒܢܝ̈ ܐܘܡܬܢ ܝܕܥܝ ܐܢܐ ܐܝܬܠܝ ܡܢܝ ܒܪܘܢܐ ܕܐܒܪܘ. ܓܪܢܕܐ ܡܢ ܐܬܪܐ ܕܐܪܡܢܝܐ، ܒܚܝܐ ܚܕܐ ܓܘ ܪܘܣܝܐ، ܓܘ ܡܕܝܢܬܐ ܕܢܘܪܘܣܝܣܟ، ܕܘܙ ܠܗ ܪܒܐ ܠܐܟܐ، ܓܘ ܕܐܗܐ ܡܕܝܢܬܐ، ܐܡܢ ܐܚܪܢܐ ܒܬ ܡܝܬܚ ܦܠܛܚ ܡܢ ܙܘܪܝ ܙܘܪ ܡܢܕܝܢ̈ܐ، ܒܬ ܦܚܚ ܚܕ ܕܘܟܢ ܩܕ ܟܠ ܐܢܝ ܐܣܛܘܠ، ܟܠ ܐܣܛܘܠ ܫܩܠܬܐ، ܒܬܪ ܟܠ ܐܣܛܘܠ ܬܝܒܢܐ ܚܕ ܡܢ ܬܠܬܐ ܐܪܒܥܐ ܡܢܕܝܢ̈ܐ ܙܐ ܥܠܡܐ. ܚܬܝ ܡܢ ܝܣ ܐܬܝܬ ܠܗ، 250 ܟܝܠܘܡܬܪ ܠܐ. ܚܬܝ. ܐܚܪܢܐ ܡܐܟܐ ܡܬܡܐ ܥܕܢܐ ܥܕܢܐ ܙܐ ܒܬ ܡܝܬܚ ܪܝܚ ܐܚܪܢܐ ܡܠܬ. ܗܘܝܬ ܒܣܝܡܐ ܪܒܐ. ܐܕܝܐ ܚܙܚ ܐܢܝ ܚܙܡܢܘܟ ܡܘ ܒܬܢܝ. ܚܬܝ ܚܬܢܝ. ܪܘܣܠܢ. ܚܬܢܐ ܚܙܚ ܡܘ ܒܗܡܙܡ. ܣܒܝܬܐ ܗܘܡܙܡ ܠܗ. ܐܢܐ ܚܫܐ ܬܘܢܝܬܢ، ܬܢܕܐ ܒܬܢܝܢ ܩܕ ܐܝܬܠܢ ܗܝܒܝ ܐܚܪܢܐ ܕܚܡܙܡܚ ܫܢܬܐ ܠܫܢܬܐ، ܩܕ ܚܙܘܝܐ ܗܘܝܢܝ، ܚܘܫ ܓܘ ܕܐܗܐ ܬܙܐ ܫܢܬܐ، ܡܠܬ ܕܝܢ، ܥܠܡܐ ܕܝܢ ܠܐܟܐ ܓܘ ܪܘܣܝܐ، ܓܘ ܟܠ ܕܘܢܝܐ، ܠܐ ܚܙܝܢܝ ܡܝܪܘܝܬܐ، ܠܐ ܚܙܝܢܝ ܐܝܩܘܬܐ، ܚܘܫ ܓܢܣ ܫܘܠܢܐ ܝܢܐ، ܨܦܝܝ ܫܘܠܢܐ، ܚܙܘܝܐ. ܐܚܢܢ ܒܬ ܡܝܬܚ، ܐܚܪܢܐ ܓܡܥܚ، ܐܚܪܢܐ ܡܚܕܚ ܩܘܝܬܐ. ܗܘܝܬ ܒܣܝܡܬܐ، ܒܣܡܐ ܓܢܟܝ. ܡܢ ܒܝܬܐ ܚܕ ܐܢܫܐ ܗܡܙܡ ܠܗ. ܨܦܝܝ، ܫܡܘܟ ܡܘܕܝ ܝܠܗ؟ ܡܘܕܝ ܬܢܝ، ܡܐܝܟܐ ܝܘܬ؟ ܡܕܝܢܬܐ ܕܝܣܟ، ܒܢܝ̈ ܐܪܙܢ. ܪܒܐ ܨܦܝܝ، ܗܘܝܬܘܢ ܒܣܝܡ̈ܐ.